ຂໍຈະເລີນພອນໂຍມພໍ່ໂຍມແມ່ ອອກຕົນຍາດໂຍມເນາະ. ໂອ້ ມື້ນີ້ຫຼາຍຜູ້ຫຼາຍຄົນໄດ໋. ແມ່ໃຫຍ່ແສງເດືອນກໍມາບໍ່ມື້ນີ້ເນາະ? ເນາະ ໄດ້ຍິນແຕ່ຊື່ ໄດ້ຍິນແຕ່ສຽງທາງພຸ້ນນະ ແຕ່ບໍ່ທັນເຫັນໜ້າ. ເປັນໃດ ແມ່ໃຫຍ່ແອບໍ່ໄດ້ມາບໍ່? ມື້ນີ້ອອກຕົນຍາດໂຍມກະມາສູດມົນຄືເກົ່າ. ໂອ້ ມື້ນີ້ແມ່ພັນ ແມ່ສີພັນມາບໍ່ແມ່? ບໍ່ໄດ້ມາ ແມ່ນບໍ່? ຊິບໍ່ໄດ້ລູກສະໃພ້ໃໝ່ບໍ່? ວ່າແມ່ສີພັນນີ້ ໄອ້ສ່ຽງເພິ່ນສິກໄປ ຊິບໍ່ໄດ້ລູກສະໃພ້ໃໝ່ບໍ່? ແມ່ນບໍ່? ແມ່ນບໍ່? ຮະ? ອາຈານບໍ່ຮູ້ເດ້ນີ້ນະ ອາຈານເລົ່າໃຫ້ຟັງ ແມ່ນແທ້ຫວາ? ໂອ້ ສົມພໍລະ ຕະບະແຕກ ຈຶ່ງຢາກສິກໄປ ຈຶ່ງຢາກອັນລາສິກຂາຈົວໄປ. ໂອ້ ແມ່ນບໍ່? ໂອ້ ອັນຕະລາຍເດີ ອັນຕະລາຍເດ້ ຄູ່ມື້ນີ້ ໄອ້ຈົວເອີຍ ລະວັງເດີ. ສິ່ງທີ່ເປັນພິດເປັນໄພຕໍ່ພະຕອນນີ້ນີ້ ມີຢູ່ສອງຢ່າງ. ຮູ້ຢູ່ຕິ ເຈົ້າຝົນ ແມ່ນຫຍັງ? ຮະ? ບໍ່ຮູ້? ເອົ້າ ບໍ່ແມ່ນສີກາກອບ ສີກາກອບມັນອະດີດໄປແລ້ວ. ສິ່ງທີ່ອັນຕະລາຍຕໍ່ພະສົງ ຕໍ່ອັນສາມະເນນ ມີຢູ່ສອງຢ່າງ. ຈື່ໄວ້ເດີລູກເດີ ໃຫ້ລະວັງທີ່ສຸດ. ໜຶ່ງ ສະຕີ. ສອງ ສະຕາງ. ແມ່ຜູ້ມາດີ ສະຕາງນີ້ອັນຕະລາຍ ເປັນສົລະພິດນະ. ສະຕາງນີ້ ມັນເປັນທັງມີດ ມີທັງຄົມ ເປັນທັງອະສົລະພິດ. ຖ້າໃຊ້ຖືກກໍເປັນມະຫາກຸສົນ ແຕ່ຖ້າໃຊ້ຜິດທາງນີ້ເປັນໃດ? ເປັນມີດຄົມດາບຍ້ອນແທງກັບມາຫາຕົວເອງ. ສະນັ້ນສອງຢ່າງນີ້ ໄອ້ຈົວເນນຕ້ອງລະວັງເດີ. ໂອ້ ບໍ່ຄິດເນາະ ໄອ້ຊຽງສົມຫວັງອອກໄປປຸບ ໂອ້ ຄິດວ່າຊິບໍ່ໄດ້ຫັນດົນດອກ ຄືຊິໄດ້ກິນດອງແທ້ເດີ ແມ່ໃຫຍ່ພັນ ແມ່ວັນເອີຍ. ບໍ່ທຳມະດາເດ້ ສີ່ເມຍລະໄດ໋ນະ ສີ່ເມຍລະໄດ໋. ຮະ? ແມ່ໃຫຍ່ພວງວ່າຈັ່ງໃດວະ? ເອົາ ໄອ້ຊຽງທີ່ເພິ່ນສິກໄປຫັ້ນແຫຼະ. ໂອ້ ແມ່ໃຫຍ່ເອົາຕົ້ນໄມ້ມາຖວາຍຕົວະ ບັດນີ້ນະ. ອັນນີ້ຕົ້ນອີ່ຫຍັງອັນນີ້? ໂອ້ ຕົ້ນໝາກຍຸງຫວາ ຕົ້ນໝາກຂະຍຸງຫວາ? ໂອ້ ສາທຸ. ໂອ້ ເບ້ຍນີ້ບໍ່? ໂດຍ. ອັນນີ້ເຂົາເອີ້ນໝາກອີ່ຫຍັງແມ່ໃຫຍ່? ຮະ? ມະຍົມຊິດ. ຖ້າພາສາໄທຮຽກວ່າມະຍົມຊິດ ມະຍົມຊິດ. ຖ້າພາສາລາວເຮົາເດ້ແມ່ໃຫຍ່? ໝາກຜາງ. ເຂົາເອີ້ນໝາກຜາງ. ໂອ້ ຊິໄດ້ປູກພິເສດແລ້ວນີ້ນະ. ອັນແນວສັນໄດ້ ຊິໄດ້ປູກພິເສດພິເສດໄວ້ ໃຫ້ມັນຂຶ້ນ ໃຫ້ມັນເກີດ. ເອົ້າ ແມ່ນບໍ່? ຍົກແມ່ເສຍຕົ້ນກະໂວໂຕມາຖວາຍ ຮັບໝົດ. ຕອນນີ້ນະ ອາຈານຮັບໝົດ ຕົ້ນໝາກ ຕົ້ນກິນ ຕົ້ນຫຍ້າ ຕົ້ນ ຄືມື້ໜຶ່ງແມ່ກ່ອນເນາະ. ມື້ນີ້ຜູ້ໃດເອົານ້ຳປານະມາຖວາຍມື້ນີ້? ອໍ ໂຍມພີ່ຈິຣະນຸດບໍ່? ຈິຣະນຸດ ຈິຣະນຸດ. ໂຍມພີ່ຈິຣະນຸດຈາກ ກທມ ບໍ່? ຈາກກຸງເທບ ເດີນທາງມາກັບຄະນະແມ່ພົມມາລິນ ແມ່ນ້ອງ ແມ່ກົບ ທີ່ຂາດໄມ່ໄດ້. ຄົນໃຈບຸນໃຈດີ ຄະນະນີ້ສາຍບຸນຈິງ. ມາກີ່ລອບແລ້ວແມ່ກົບ? ມາກີ່ລອບແລ້ວ? ຈຳໄມ່ໄດ້ ມາຈະເປັນບ້ານຫຼັງທີສອງນີ້ລະ. ແມ່ພົມມາລິນມີສອງທີ່. ຕໍ່ໄປຄົງໄມ່ໄດ້ຢູ່ໄທລະ ຄົງໄດ້ມາຢູ່ວັດ. ເນາະ. ນະ ນີ້ລະ ກໍລໍຖ້າໃຫ້ແມ່ໃຫຍ່ພວງນີ້ສຳເລັດໂຄງການ ຈະໄດ້ມາເຮັດກຸຕິໄວ້. ມື້ນີ້ຫຼັງຈາກສວດມົນແລ້ວ ພະອາຈານຊິໄດ້ເຂົ້າພາວະນາສາມມື້. ຊິເຂົ້າພາວະນາສາມມື້ ວັນທີ 13 ພຸ້ນລະຈຶ່ງອອກ. ສາທຸເດີ ພາວະນາລອບນີ້ໃຫ້ແມ່ໃຫຍ່ເພິ່ນໄດ້ສຳເລັດເດີ. ແ ແມ່ນບໍ່? ຊິເດີນທາງກັບມື້ໃດ? ມື້ອື່ນເນາະ. ບຸນຍັງຈັດສັນໃຫ້ມາສວດມົນນຳກັນຢູ່. ພໍດີໄດ້ມາສົ່ງອາຈານເຂົ້າກຳມະຖານ. ເພາະວ່າຕັ້ງໃຈໄວ້ດົນແລ້ວວ່າມື້ໃດກໍ ໂອ້ ການເຮົາບໍ່ເຂົ້າພາວະນາ ພັກຈິດພັກໃຈ ບໍ່ເຂົ້າພາວະນາ ໃຫ້ເປັນບຸນເປັນກຸສົນນີ້ ມີແຕ່ວຽກກັບວຽກນີ້ ມັນຊິບໍ່ມີເວລາແມ່ນບໍ່? ຖ້າຫາເວລານີ້ບໍ່ມີ ຕ້ອງຍາດເວລາເຂົາ. ຖ້າເຮົາເຮັດແຕ່ວຽກ ເຮັດແຕ່ງານຫຼາຍ ໄປແຕ່ງານນິມົນຫຼາຍ ກໍພະລັງຈິດມັນກໍໝົດໄປໄດ້ແມ່ອອກ. ຕ້ອງໄດ້ສະສົມ ສະສົມພະລັງບຸນ ສະສົມພະລັງກຸສົນ ເພື່ອຫຍັງ? ເພື່ອແຜ່ບຸນ ແຜ່ກຸສົນ ແຜ່ບາລະມີໃຫ້ກັບສັດທາຍາດໂຍມທີ່ໄດ້ມາ. ຄືພະອາຈານລິນເພິ່ນ ສວດມົນພາວະນາແຕ່ລະມື້ ກາງຄ່ຳບໍ່ໄດ້ຢືນ ກາງຄືນບໍ່ໄດ້ນອນໄດ໋ແມ່ອອກເອີຍ. ກາງເວັນກໍໄປນິມົນ ກາງຄືນມາກໍສວດມົນໄຫວ້ພະ ພາຈົວເນນ ເຖນທ້າວ ສາມະເນນ ນັ່ງສະມາທິພາວະນາ ເປັນບຸນເປັນກຸສົນ. ອັນນີ້ກໍຄືການໄດ້ເຂົ້າພາວະນາ ຖືວ່າເປັນໂອກາດດີ ເພາະວ່າວັນທີ 11 12 13 ນີ້ ພໍດີພະອາຈານບໍ່ຮັບນິມົນ ຂໍເລື່ອນອອກໄປກ່ອນ 14 15 16 17 18 19 20 21 22 23 24 25 26 27 28 29 ຈົນຮອດວັນທີ 10 ເດືອນ 4 ພຸ້ນ ມີແຕ່ງານກັບງານ. ແມ່ອອກພວງວ່າ 19 ນີ້ຈອງໂຕ ເພິ່ນຊິໄດ້ເປີດ ຕັ້ງເສົາ ຕັ້ງເສົາເຮືອນ ຫຼື ຕັ້ງເສົາບໍລິສັດ ຕັ້ງເສົາເຮືອນໄດ້. ມັນກໍຊິໄດ້ມາ ຕໍ່ໄປຕັ້ງເສົາເຮືອນຫຼັງນັ້ນແລ້ວ ກໍຊິໄດ້ມາຕັ້ງເສົາຢູ່ວັດພີ້ແລ້ວບັດນີ້ ຕັ້ງເສົາກຸດແມ່ໃຫຍ່ກິມບອກວ່າ ເພາະວ່າຄວາມຕັ້ງໃຈໄວ້ວ່າຊິເຮັດທີ່ພັກໃຫ້ຍາດໂຍມ ຫຼັງຈາກທີ່ເຮັດສາລາຫຼັງນີ້ກັບນ້ຳຕົກແລ້ວ ກໍຈະວາງແຜນ ເດີແມ່ໃຫຍ່ກົບເດີ ເຈົ້າມາເຈົ້າຊິໄດ້ມີບ່ອນນອນ. ແຕ່ອັນນີ້ລຳບາກໜ້ອຍໜຶ່ງເນາະ ມາບໍ່ທັນມີບ່ອນນອນ ໄດ້ນອນໂຊຟາ ອາຈານກໍຂໍອະໄພເດີ. ຕອນແລກວ່າຈະໃຫ້ນອນຫ້ອງນອນຮັບຮອງນັ້ນ ແຕ່ວ່າບໍ່ມີຫ້ອງນ້ຳໃນໂຕ ຢ້ານໂຍມຢ້ານ ຢ້ານໂຍມແມ່ກົບ ແມ່ພົມມະລິນ ແມ່ນ້ອງກົວ ຢ້ານກົວ ກໍເລີຍວ່າ ເອົາ ໃຫ້ນອນທີ່ຫັ້ນລະ. ນີ້ພະອາຈານກໍຫຼັງຈາກທີ່ຈະເຂົ້າກຳມະຖານສາມມື້ ອອກຈາກກຳມະຖານແລ້ວກໍຈະໄດ້ກັບມານອນທີ່ກຸຕິເດີມ ຈະໄດ້ມານອນກຸຕິເກົ່າ ກຸຕິຮ້າງໆນັ້ນລະ. ເພາະຕອນນັ້ນຈະທຳເປັນຫ້ອງການ ເອົາເປັນຫ້ອງການເລື່ອງເອກະສານ ເພາະວ່າຈະໄດ້ປະສານຫາທີມງານທີ່ເຂົາເຈົ້າຈະລົງມາເອກະສານເລື່ອງທີ່ຈະແລ່ນສ້າງພະເຈົ້າໃຫຍ່ ຕ້ອງມີຫ້ອງຮັບຮອງເອກະສານ ຫ້ອງໂດຍສະເພາະ ເພາະວຽກໂຕນີ້ມັນເປັນວຽກໃຫຍ່ ຕ້ອງໃຫ້ລະອຽດ. ກໍຖືວ່າດີອົກດີໃຈ ຍາດໂຍມຍາດຕິທຳໄດ້ມາແຕ່ລະມື້ ມາສວດມົນ ໄດ້ມາຟັງທຳ ໄດ້ມາຟັງເທດ ໄດ້ມາພາວະນາ ບຳເພັນບຸນໃຫ້ຕົວເອງໄດ໋ ແມ່ອອກ. ເຮົາມານີ້ ເຮົາບໍ່ໄດ້ບຳເພັນໃຫ້ຜູ້ອື່ນ ເຮົາມາບຳເພັນບຸນໃຫ້ເຈົ້າຂອງ. ເພາະວ່າຫຍັງ? ການໄດ້ມາສູດມົນນີ້ ໂອ້ຍ ຖືວ່າເປັນບຸນສຸດ. ມື້ກ່ອນໜຶ່ງ ບໍ່ຮູ້ວ່າແມ່ໃຫຍ່ມາບໍ່ ແມ່ໃຫຍ່ເມຍນາຍພົນມາບໍ່? ເມຍນາຍພົນຫຍັງກໍທີ່ວ່າມາຫາມື້ກ່ອນມື້ວານ ເຫັນວ່າເພິ່ນຊິມາບວດວ່າຊັ້ນ ມີຄວາມທຸກອົກທຸກໃຈ. ຂະໜາດເມຍນາຍພົນຍັງມີຄວາມທຸກໃຈແມ່ອອກ ແລະເຮົາເດ ດີສ່ຳໃດເຮົາບໍ່ມີຄວາມທຸກນະ. ເປັນຂັ້ນລະດັບເມຍນາຍພົນ ໂອ້ຍ ແຕ່ວ່າເວລາແມ່ອອກເອີຍ ທຸກສິ່ງທຸກຢ່າງມັນບໍ່ແນ່ບໍ່ນອນ. ຕອນຜົວຢູ່ນີ້ມີເງິນມີຄຳ ມີຊັບສິນມາກມາຍກ່າຍກອງ. ດຽວຊິໃຫ້ແມ່ພົມມະລິນເພິ່ນສາລະພັນເລື່ອງອັນວ່າອັນບໍ່ທ່ຽງນີ້. ມີຊັບສິນເງິນຄຳຫຼາຍ ແຕ່ພໍຜົວຕາຍບາດນີ້ ພໍຜົວຕາຍ ຜົວຕາຍໄດ້ 2 ປີ ແຕ່ອາຈານບໍ່ບອກຊື່ເດີ ອັນນີ້ຊິເລົ່າເປັນອຸທາຫອນ ເປັນຂໍ້ຄິດ ເປັນຄະຕິເຕືອນໃຈໄວ້ ໃຫ້ສັດທາຍາດໂຍມໄດ້ເອົານຳໄປໃຊ້ ໄດ້ນຳໄປຄິດ. ພໍພໍ່ອອກເພິ່ນຕາຍໄດ້ 2 ປີ ບາດນີ້ຍັງມີລູກຢູ່ສອງຄົນ ແລ້ວກະມີແມ່ອອກຜູ້ໜຶ່ງ ລາວກະລ້ຽງລູກສອງຄົນນັ້ນແຫຼະ ກໍເປັນຕາອີ່ຕົນແມ່ອອກເອີຍ ຜົວຕາຍປະ. ພໍພໍ່ອອກເພິ່ນເສຍໄປບາດນີ້ ພໍພໍ່ອອກເສຍໄປແລ້ວກໍບໍ່ຮູ້ເຮັດຫຍັງຕໍ່ ເພາະວ່າບໍ່ເຄີຍເຮັດວຽກ ມີແຕ່ໃຫ້ຜົວຫາໃຫ້ ມີແຕ່ຜົວຫາເງິນມາໃຫ້. ພໍມີເງິນມີຄຳຢູ່ ບໍ່ຮູ້ວ່າຊິເອົາໄປລົງອີ່ຫຍັງກ່ອນ. ໄດ້ເງິນມາກໍໄປຂາຍຊັບສິນເງິນຄຳ ໄປລົງທຶນອັນນັ້ນກໍໝູ່ຕົວະເອົາ ໄປລົງທຶນອັນນີ້ໝູ່ກໍເອົາໄປ ໄປເຮັດນັ້ນກໍໝົດໄປ ອັນນີ້ກໍໝົດໄປ. ເພາະວ່າຫຍັງ? ເພາະບໍ່ມີປະສົບການ. ເພາະບໍ່ມີປະສົບການ ເພາະເຄີຍແຕ່ໃຫ້ຜົວຫາ ບໍ່ມີປະສົບການ. ທີນີ້ພໍເຮັດຫຍັງໄປກໍໝົດໄປ ໝົດໄປ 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 ໝົດໄປແລ້ວມັນຄຽດເດ້ ບາດນີ້ຫາເງິນບໍ່ທັນ ກໍເລີຍຫັນໜ້າໄປໃຫ້ໄດ້ ຮູ້ບໍ່? ແລ້ວກໍໄປຫວັງແຫຼະ ໄປເຂົ້າວົງການທີ່ເຂົາເຈົ້າວ່າທາງລັດຄິວລັດລວຍຫັ້ນນະ ໄປເຂົ້າວົງການທີ່ວ່າລວຍທາງລັດວ່າຊັ້ນຊະ. ໄປເຂົ້າທາງວົງການລວຍທາງລັດ ຮູ້ຕິວົງການລັດ ວົງການພະນັນ ແລະ ບາຄາຣາພຸ້ນແຫຼະ ໝົດບາດນີ້. ລົດກະຂາຍ ຄຳກະຂາຍ ເງິນກຳແກ້ວໄດ້ມານະໝົດ ແມ່ອອກເອີຍ ແຖມຍັງເປັນໜີ້ເຂົາອີກ. ທີນີ້ກໍມາຫາພະຫາເຈົ້າ ກໍພະເຈົ້າກໍຈັກຊິຊ່ອຍຈັ່ງໃດ. ອັນນີ້ເພິ່ນວ່າ ອັດຕາຫິ ອັດຕະໂນ ນາໂຖ. ຖ້າເຮົາບໍ່ເປັນທີ່ເພິ່ງຂອງຕົນ ຕົນບໍ່ເປັນທີ່ເພິ່ງຂອງຕົນລະ ບໍ່ມີຜູ້ໃດເປັນທີ່ເພິ່ງຂອງເຮົາໄດ້. ຜູ້ອື່ນນີ້ເປັນທີ່ເພິ່ງໃຫ້ເຮົາໄດ້ ແຕ່ຖ້າເຮົາບໍ່ເພິ່ງຕົນເອງນະ ຍາກ. ຖ້າເຮົາເຂົ້າໄປວົງການນີ້ ຕິດອັນນີ້ເລີຍ ອອກຍາກແມ່ອອກ. ເພິ່ນວ່າຫຍັງ ໄຟໄໝ້ເຮືອນຍັງເຫຼືອດິນ ແຕ່ຖ້າການພະນັນກັດກິນ ດິນກໍບໍ່ເຫຼືອ ເຮືອນກໍບໍ່ມີ ແມ້ແຕ່ເສື້ອແມ້ແຕ່ຜ້າກໍຍັງຊິຂາດ ຍັງຊິບໍ່ມີຢູ່. ສະນັ້ນຈຶ່ງວ່າ ຄົນເຮົາເຄີຍມີແລ້ວມາທຸກ ລຳບາກເດ້ແມ່ອອກ ແຕ່ຖ້າຄົນທຸກແລ້ວມີນີ້ສະບາຍ ສະບາຍ ສະບາຍ ແມ່ນບໍ່? ຄືແມ່ໃຫຍ່ຄຳພວງນີ້ສະບາຍ ສະບາຍ ຢູ່ງ່າຍກິນງ່າຍ. ແມ່ໃຫຍ່ພົມມະລິນນີ້ຢູ່ງ່າຍກິນງ່າຍ ແມ່ໆນີ້ຢູ່ງ່າຍສະບາຍ ສະບາຍ ບໍ່ມີຄວາມທຸກ ເພາະເຮົາຜ່ານທຸກຜ່ານຮ້ອນ ກວ່າຊິຜ່ານລຳບາກແຕ່ລະສິ່ງມາໄດ້. ສະນັ້ນຈຶ່ງວ່າເປັນຄະຕິວ່າ ການທີ່ເຮົາມີແລ້ວ ຖ້າເຮົາບໍລິຫານບໍ່ເປັນນະ ກໍໝົດ ແມ່ອອກ ກໍໝົດ. ສະນັ້ນພະອາຈານກໍເລີຍວ່າ ໂອ້ ໃຫ້ກຳລັງໃຈໄປ. ເມື່ອກ່ອນໜຶ່ງແຮງໜັກ ມີຄອບຄົວໜຶ່ງມານະ ລົ້ມລະລາຍ ບໍ່ມີເງິນບໍ່ມີຄຳ ຊັບສິນເງິນທອງ ຕິດໜີ້ເຂົາ 700-800 ລ້ານ ມາຫາຢູ່ວັດ ເພິ່ນກໍມາເລົ່າຄວາມທຸກ ມາເລົ່າຄວາມໃນໃຈໃຫ້ຟັງວ່າ ຢາກຄິດຂ້າໂຕຕາຍ ຢາກຄິດຂ້າໂຕຕາຍ. ອາຈານລິນເພິ່ນເລີຍວ່າ ໂອ້ ບໍ່ໄດ້ແນວນີ້ນະ ຄິດແນວນີ້ບໍ່ໄດ້ວ່າຊັ້ນ ຕ້ອງປ່ຽນຄວາມຄິດໃໝ່ ຕ້ອງປ່ຽນແນວຄິດໃໝ່ ຊິຂ້າທັງຜົວ ຂ້າທັງເມຍ ຂ້າທັງລູກ ໂຮມລົມກັນໃນຄອບຄົວ ຂຶ້ນລົດລະຖີ້ລົງໃນເຫວບໍ່ໄດ້ວ່າຊັ້ນ. ມັນສ້າງກຳໃຫ້ຕົນເອງ ສ້າງກຳໃຫ້ກັບຜູ້ອື່ນ. ເພິ່ນກໍເລີຍໃຫ້ຂໍ້ຄິດໄປວ່າ ຄິດອັນນັ້ນບໍ່ໄດ້ ເຮົາຕ້ອງສູ້ ຕ້ອງສູ້ ຕ້ອງອົດ ຕ້ອງທົນ ຕ້ອງໄດ້ສູ້ ຕ້ອງອົດຕ້ອງທົນ. ເພິ່ນຈະໃຫ້ກຳລັງໃຈໄປ ເພິ່ນວ່າ ຖ້າເຮົາມີກຳລັງໃຈ ໜີ້ສ່ຳນັ້ນນະໝົດ ໜີ້ສິນ ໜີ້ສິນ ເຖິງແມ້ມັນຈະມີຫຼາຍມີໜ້ອຍກໍຢ່າ ຖ້າເຮົາສູ້ນະ ບໍ່ມື້ໃດມື້ໜຶ່ງກໍໝົດ. ຂໍພຽງແຕ່ອົດ ຂໍພຽງແຕ່ທົນ ຂໍພຽງແຕ່ພຽນເຮັດ. ຂະໜາດເຈົ້າຊາຍສິດທັດຖະນະ ເພິ່ນລອຍນ້ຳຢູ່ກາງມະຫາສະໝຸດນະ 7 ມື້ 7 ຄືນ ເພິ່ນຍັງຂ້າມຜ່ານມາໄດ້ ກໍຍ້ອນຫຍັງ? ຍ້ອນຄວາມອົດຄວາມທົນ ຍ້ອນຄວາມພຽນ. ສະນັ້ນ ການຫາເງິນຫາຄຳຄືກັນແມ່ນບໍ່? ຖ້າເຮົາບໍ່ອົດບໍ່ທົນມັນກໍບໍ່ໄດ້. ສະນັ້ນເພິ່ນຈຶ່ງໃຫ້ກຳລັງໃຈວ່າ ກຳລັງໃຈນະເປັນສິ່ງທີ່ສຳຄັນ. ຖ້າຄົນເຮົາຂາດກຳລັງໃຈ ເຮັດຫຍັງກໍບໍ່ຂຶ້ນ. ຖ້າມີກຳລັງໃຈ ໃຈຂຶ້ນນີ້ ໂອ້ຍ ມີເທົ່າໃດກໍຈົກໃຫ້. ໃຈດີຄືແມ່ພົມມະລິນເນາະ ໄປທາງໃດກໍຈົກໃຫ້. ແມ່ໃຫຍ່ຄຳພວງໃຫ້ຕິດໃຈສະປອດ ໄປທາງໃດກໍຈົກ ເຫັນບໍ່? ແຕ່ໄດ້ສິ່ງທີ່ເຮົາໄດ້ຂຶ້ນມາຫຍັງ? ຄືຄວາມປີຕິ ຄືຄວາມສຸກ ຄວາມເອິບອີ່ມ ຄວາມຍິນດີ ປື້ມໃຈ. ອັນນັ້ນຄືວ່າຄວາມຍິນດີໃນບຸນໃນກຸສົນ ຄືຄວາມສຸກ. ສະນັ້ນການທີ່ເຮົາເຮັດ ການທີ່ເຮົາທຳນີ້ ມັນບໍ່ໄດ້ເສຍເປົ່າ. ເບິ່ງວ່າມື້ກ່ອນຜີມາເຂົ້າສິງແມ່ອອກໜຶ່ງ ມາແຕ່ພຸ້ນ ມາຫາອາຈານລິນວ່າ ໂອ້ ຢາກພໍ້ອາຈານລິນເດ້ ວ່າຊັ້ນ. ໄດ້ຍິນແຕ່ເຂົາເວົ້າເຂົາວ່າ ເມືອງຜີເມືອງຄົນ ຄົນຮູ້ຈັກໝົດ ວ່າຊັ້ນ. ຢາກມານຳເຂົາຢູ່ ເຫັນແຕ່ເຂົາຂຶ້ນລົດເປັນສາຍມາ ແຕ່ບໍ່ມີບຸນຈ້າງມາ ແນ່ ຂະໜາດຜີເຂົາຍັງໄດ້ໃຊ້ບຸນແມ່ອອກ ບໍ່ມີບຸນຈ້າງລົດມາ ມັນເວົ້ານະ. ກໍເລີຍຖາມວ່າ ເຈົ້າມາແຕ່ທາງໃດ ຊື່ຈັ່ງໃດ ວ່າຊັ້ນ. ມັນກໍບອກໄດ໋ ຂ້ານ້ອຍຊື່ທ້າວແກ້ວ ມາເຂົ້າອີ່ນ້ອຍໆ 13 ປີດອກ ເດັກນ້ອຍນະ. ຂ້ານ້ອຍຊື່ທ້າວແກ້ວ ໄຊຍະພູມ ວ່າຊັ້ນ ຢູ່ບ້ານນັ້ນ ຢູ່ບ້ານນີ້ ຢູ່ເມືອງນັ້ນ ຕາຍຕັ້ງແຕ່ອາຍຸ 13 ປີ ອາຍຸ 48 ປີບໍ 13 ຕອນນີ້ໄດ້ອາຍຸເທົ່າໃດ 48 ປີຢູ່ນະ. ຜີມັນບອກວ່າຊັ້ນ. ແມ່ໃຫຍ່ຍິ້ມເປີຍໆ ແລ້ວໄດ໋ ມື້ອື່ນເອົາໄດ໋. ເດ້ ພະອາຈານມັນກໍຖາມວ່າ ບະ ຜີແທ້ຫວາ? ອາຈານກໍເບິ່ງແລ້ວ ໂອ້ ແມ່ນມັນບໍ່ເມົາຢາບໍ ຫຼືວ່າມັນບໍ່ເມົາຢາກໍຕົ້ມກະທ່ອມລະວ່າ. ແຕ່ມາຖາມໄປຖາມມາ ມັນກໍເວົ້າຄືພາສາຄົນຂອງຄົນຢູ່ໄດ໋ ແມ່ອອກ ເວົ້າຄືຜູ້ໃຫຍ່ເດັກນ້ອຍນະ. ພໍຖາມວ່າ ເອົ້າ ຄັນແມ່ນເຈົ້າແມ່ນແທ້ນະ ອາຈານລິນເພິ່ນກໍແຊວຫຼິ້ນໆເນາະ ບະ ກໍແມ່ນຜີແທ້ນີ້ ບອກອະນຸມື້ອື່ນມັນໂຕຫຍັງອອກວ່າຊັ້ນນະ ມັນຊິອອກໂຕຫຍັງນະ ມັນຊິອອກໂຕຫຍັງໂຕດີວະ. ມັນກໍເວົ້າເດ້ບາດນີ້ ຢາກຟັງວ່າມັນເວົ້າຫຍັງນະ. ແມ່ໃຫຍ່ຈິມ ຮູ້ຢູ່ຕິມັນເວົ້າຫຍັງ? ເອົາ ລືມລະ. ໂອ້ ມັນກໍບອກແລ້ວ ສົງໄສມັນລັກເບິ່ງຫຼຽນອາຈານບໍ ມັນວ່າຫຼຽນເບື້ອງຊ້າຍ ມັນວ່າ. ອາຈານເບິ່ງແລ້ວເດີ ບອກເຂົາເດີວ່າຫຼຽນເບື້ອງຊ້າຍ. ກໍຄິດໃນໃຈວ່າ ມື້ນີ້ບໍ່ຜີຫຼອກ ກໍຄົນຫຼອກລະວ່າ. ມັນກໍເລີຍບອກມາ ກໍເລີຍມາຂໍບຸນ. ຂະໜາດຜີຍັງມາຂໍບຸນໄດ໋. ກໍເລີຍມື້ກ່ອນໄດ້ສູດກຸສະລາກຸສູດບຸນໃຫ້ມັນ. ຕື່ນເຊົ້າມາ ພໍ່ສອນເພັດ ພໍ່ໃຫຍ່ສອນເພັດ ແມ່ໃຫຍ່ຄຳແກ້ວ ກໍເຮັດພາເຂົ້າໃຫ້. ກໍເລີຍເຮັດພາເຂົ້າໃຫ້ ອຸທິດບຸນອຸທິດກຸສົນໃຫ້ເຂົາ. ສະນັ້ນແລ້ວ ຕອນເຮົາຍັງມີຊີວິດຢູ່ນະ ພໍ່ອອກແມ່ອອກ ຖືວ່າເປັນໂອກາດດີທີ່ສຸດ ເຮົາໄດ້ມາສະສົມບຸນ ມາສະສົມກຸສົນ ໄດ້ເຮັດບຸນເຮັດທານ ໄດ້ສ້າງນຳກະທຳບຸນ ໄດ້ນັ່ງສວດມົນພາວະນາ ເປັນເຄື່ອງທີ່ວ່າເປັນອະລິຍະຊັບພາຍໃນ. ເຮົາປ່ຽນຈາກຊັບພາຍນອກ ຊັບສິນເງິນທອງພາຍນອກນີ້ ເຮົາຫາໄດ້ຢູ່ ແຕ່ມັນກໍໝົດໄປ ໄດ້ມາກໍໝົດໄປ ເພາະວ່າມັນເປັນສິ່ງທີ່ສົມມຸດຂຶ້ນມາໃຊ້ໃນຊີວິດປະຈຳວັນ ເປັນສິ່ງທີ່ເຮົາ ມະນຸດເຮົາສົມມຸດເອົາມາໃຊ້ສອຍໝູນວຽນ. ແຕ່ຖ້າຜູ້ໃດສະຫຼາດ ຄືອອກຕົນຍາດໂຍມນີ້ສະຫຼາດ ປ່ຽນຈາກສິ່ງເຫຼົ່ານັ້ນມາເປັນອະລິຍະຊັບພາຍໃນ ໄດ້ມາສວດມົນ ໄດ້ມານັ່ງສະມາທິເດ້ ໃຊ້ນ້ຳມັນລົດມາກໍໃຊ້ມັນໄດ້ ໃຊ້ເງິນໄດ້ ໃຊ້ເງິນໃຊ້ນ້ຳມັນລົດມາ ໄດ້ມາສວດມົນ ໄດ້ມານັ່ງສະມາທິພາວະນານີ້ ກໍເປັນບຸນເປັນກຸສົນ. ສະນັ້ນຈຶ່ງວ່າເປັນສະບຽງບຸນສະບຽງທຳທີ່ເຮົາໄດ້ເຮັດໄດ້ທຳ. ມື້ນີ້ຜູ້ໃດເປັນເຈົ້າພາບນ້ຳປານະແດ່ນີ້? ມີແມ່ວັນ ແມ່ວັນເອົານ້ຳຫຍັງມາ? ເຮັດບຸນ. ໂອ້ ບໍ່ທັນໄດ້ຊິມໃຫ້ຈະໄດ້ ສວດມົນໄດ້ຊິມໃຫ້ເດີ. ແລ້ວຜູ້ໃດອີກ ຄືວ່າເຫັນມາທາງຖວາຍນ້ຳນີ້ ຂອງຜູ້ໃດ? ຂອງແມ່ຈິລະນຸດ. ແລ້ວກໍມີຕົ້ນມົງຕົ້ນໄມ້. ເຫັນແມ່ໃຫຍ່ໜຶ່ງຈັບຫຍັງເນາະມານີ້? ຮະ? ເອົາມາຖວາຍບໍ່ ຫຼືວ່າໃຫ້ສູດໃຫ້? ໂອ້ ຄັນເອົາມາຖວາຍນີ້ຢ້ານໝົດເທົ່າໃດແມ່ອອກ. ແຕ່ຖ້າມາສູດນີ້ກໍເອົາ ໃຫ້ເຈົ້າໄດ້ຂາຍໝົດເດີແມ່ໃຫຍ່ເດີ. ມື້ອື່ນພຸ້ນລະ ມື້ອື່ນວັນພຸດບໍ່? ວັນພະຫັດພຸ້ນລະມາ. ວັນທີ 16 ບໍ່? ໂອ້ ຂ້ອຍກໍຄິດວ່າແມ່ນອີ່ຫຍັງວ່າຊັ້ນ ຂອງດີຢູ່ວ່າ ອາຈານສູດໃຫ້ແດ່ ບາງເທື່ອຈະໄດ້ໂຊກມາຖວາຍອາຈານສ້າງສາລາ. ຕ້ອງແມ່ໃຫຍ່ແສງເດືອນມານີ້. ຖ້າແມ່ໃຫຍ່ແສງເດືອນເຫັນແລ້ວ ລາວເອົາໝົດເທົ່າໃດ ອັນນີ້ລາວຂອງມັກລາວ. ມື້ນີ້ຍາແມ່ເພິ່ນກໍມາ ຖ້າອາຈານລິນມາສວດມົນນຳເນາະ ກໍຂໍອະນຸໂມທະນາບຸນເດີ. ຕັ້ງໃຈມາບໍ່ ຫຼືວ່າຜ່ານມາແມ່? ແມ່ ໂອ້ ຕັ້ງໃຈມາ. ໄດ້ຕັ້ງຈິດຕັ້ງໃຈມາແຕ່ໃກ້ແຕ່ໄກ ກໍໄດ້ມາຮ່ວມກັນ. ມື້ອື່ນນີ້ຈະໄດ້ໃຫ້ນາຍຊ່າງຕັດເສົາບັດນີ້ນະ ສາລາພະອາຈານ ພະອາຈານໄດ້ເທພື້ນ ໄດ້ເທປູນຮຽບຮ້ອຍ ແລ້ວກະມື້ອື່ນນີ້ໃຫ້ເຂົາເຈົ້າປາດກົບ ກຽນຕີນເສົາ ແລ້ວກະໄດ້ຕອກເຫຼັກເຂົ້າ ຕອກເຫຼັກແລ້ວກໍຈຶ່ງໃຊ້ເວລາໜ້ອຍໜຶ່ງ ກໍຈະໄດ້ຕັ້ງເສົາແລ້ວບັດນີ້. ມາອາທິດໜ້າແມ່ອອກກໍຊິໄດ້ເຫັນເສົາຕັ້ງແລ້ວບັດນີ້ນະ ຊິໄດ້ຕັ້ງເສົາຂຶ້ນ. ອາຈານຈຶ່ງວ່າໄດ້ແຮງສັດທາຍາດໂຍມຄົນລະເລັກລະນ້ອຍບໍ່ ຮ່ວມດ້ວຍຊ່ວຍກັນ ນ້ຳຕົກກະສ້າງ ສາລາກະເຮັດນີ້ ໄດ້ປັດຈຸປັດໄຈຈາກອອກຕົນຍາດໂຍມມາສ້າງມາສາ. ເງິນສົມໂພດພະນະໝົດແລ້ວເດີແມ່ອອກເດີ ບໍ່ເຫຼືອແລ້ວເດ້. ຮະ ໄດ້ 3 ລ້ານ 2 ຮູ້ບໍ່ ເປັນຫຍັງຈັ່ງໝົດ? ໄປຈ່າຍຄ່າຫຼຽນມາແຈກອອກຕົນນີ້ລ້ານ 5 ໄປຈ່າຍຄ່າພະພຸດທະຮູບ 7 ແສນ ມາຈ່າຍຄ່າເຄື່ອງກໍ່ສ້າງ ແລະໄດ້ຈ່າຍຄ່າດິນແຫຼະ. ດິນນີ້ເຮົາຊື້ຂະຫຍາຍເອົາເພີ່ມເທື່ອລະໜ້ອຍເທື່ອລະໜ້ອຍ. ຕອນນີ້ຮູ້ບໍ່ ດິນເຮົາໄດ້ເທົ່າໃດລະ? ດິນວັດເຮົາຕອນນີ້ເຮົາຂະຫຍາຍໄປທີ່ອອກຕົນໂຍມຮ່ວມກັນມານະ ຕອນນີ້ເຮົາຈ່າຍໄປເກືອບ 6 ລ້ານປາຍແລ້ວໄດ໋ ໄດ້ເຮັກຕາກວ່າແລ້ວໄດ໋ ເພີ່ມອີກນະ. ເອົາ ສາທຸນຳກັນເດີ ສາທຸ. ນີ້ ໄດ້ເຮັກຕາກວ່າແລ້ວເພີ່ມອີກນີ້ ເປັນເກືອບ 2-3 ເຮັກຕາແລ້ວນີ້. ມື້ກ່ອນໂຍມແມ່ຂັນກາບກໍຖວາຍອີກໄລ່ໜຶ່ງ ໃນອີກເດືອນໜ້າເດືອນຮື ບາງເທື່ອເຮົາກໍຊິຖວາຍອີກ ຖວາຍເທື່ອລະໜ້ອຍເທື່ອລະໜ້ອຍໄປ. ນີ້ແຫຼະ ເຈົ້າພາບເຈົ້າສັດທາເພິ່ນທີ່ໄດ້ຖວາຍທໍລະນີ ໄດ້ຖວາຍດິນໃຫ້ເປັນບຸນເປັນກຸສົນ ຖືວ່າຈິດໃຈເປັນຜູ້ທີ່ເສຍສະຫຼະແມ່ອອກ ເປັນຜູ້ທີ່ມີຄວາມເສຍສະຫຼະຫຼາຍ ໄດ້ບໍລິຈາກຊັບສົມບັດໃຫ້ເປັນບ່ອນສວດມົນ ບ່ອນພາວະນາ ເປັນຂອງສ່ວນລວມ. ວັດນີ້ນະ ເຮົາທຸກຄົນ ເປັນຂອງເຮົາທຸກຄົນເດ້ ບໍ່ແມ່ນຂອງຜູ້ໜຶ່ງຜູ້ດຽວ. ວັດນີ້ເປັນຂອງແມ່ໃຫຍ່ສີພັນ ແມ່ໃຫຍ່ຈິລານຸດ ແມ່ໃຫຍ່ອັນນີ້ແຫຼະ ແມ່ໃຫຍ່ທີ່ມາຄູ່ມື້ນີ້ແຫຼະ ຂອງອອກຕົນຍາດໂຍມໝົດທຸກຄົນນະ ໄດ້ຮ່ວມກັນສ້າງກັນສາ. ສະນັ້ນຈຶ່ງວັດຈຶ່ງເປັນສູນລວມຈິດໃຈ ເປັນສູນລວມເຕົ້າໂຮມຄວາມສາມັກຄີ ເປັນບ່ອນພັກບ່ອນພິງ ເປັນບ່ອນເພິ່ງພາອາໄສ. ນີ້ເດ້ ຕະເມາະຕະແມະນັ່ງນີ້ນະ ມີແຕ່ເດັກນ້ອຍ ດ້ອຍໂອກາດເດັກນ້ອຍ ພໍ່ແມ່ບໍ່ເຂົ້າໃຈກັນ ກໍແຍກທາງກັນຖິ້ມໄປ. ເປັນຕົ້ນແມ່ອົງນີ້ນະ ເປັນໜ້າສົງສານທີ່ສຸດອົງນີ້ ພໍ່ກໍຕິດຄຸກ ຈົວສັງວານນີ້ ແມ່ກໍທຳມາຫາກິນທຸກຍາກລຳບາກ ພີ່ນ້ອງເອີຍ. ມາຍາດຕິພີ່ນ້ອງເອົາມາປະແລ້ວກໍເມືອ. ຕອນແລກພະອາຈານບໍ່ຮັບໄດ໋ ຍັງນ້ອຍໂພດ ແຕ່ກໍອົດສົງສານບໍ່ໄດ້. ພໍ່ແມ່ອັນຍາດຕິພີ່ນ້ອງມາສົ່ງແລ້ວກໍເມືອ ເຫັນແຕ່ປ້າຍອັນເປ້ຍ່າມມາແລ້ວ ຜ້າສະພາຍຍ່າມມາຫາ ມາຂໍ ອາຈານ ຂ້ານ້ອຍຂໍບວດແດ່. ບວດ ເອົ້າ ລູກຈັກປີລະ? ຈັກປີລະສັງວານ? 10. ຕອນແລກວ່າຊິໃຫ້ 11 ປີ ຈະໃຫ້ບວດເຂົ້າຮຽນອັນກ່ອນ ເພາະວ່າຕອນນັ້ນຊ່ວງພະນະຈົວຫຼາຍເດ້ເນາະ ແມ່ອອກ ກໍເລີຍເອົາ ອົດອີ່ຕົນບໍ່ໄດ້ ກໍເລີຍຮັບມາຢູ່ນຳ ຮັບມາສົ່ງຮຽນ ແລ້ວກໍເປັນຜູ້ເປັນຄົນ. ຖ້າເຮົາບໍ່ໃຫ້ໂອກາດເດັກນ້ອຍເນາະ ແມ່ອອກ ຜູ້ທີ່ເພິ່ນດ້ອຍໂອກາດ ເພາະອາຈານກໍເປັນຜູ້ໜຶ່ງທີ່ວ່າເປັນລູກກຳພ້າມາແຕ່ນ້ອຍ ກຳພ້າພໍ່. ຫຼັງຈາກທີ່ພໍ່ອອກເສຍແລ້ວນະ ກໍໄດ້ຕັ້ງຈິດຕັ້ງໃຈເຂົ້າບວດ ໄດ້ຕັ້ງໃຈເຂົ້າບວດຕອນອາຍຸ 9 ປີ 10 ປີ. ເຂົ້າຕັ້ງໃຈບວດກໍ ໂອ້ ບວດບໍ່ຄືບວດໃນເມືອງຄືຄູ່ມື້ນີ້ໄດ໋. ຄູ່ມື້ນີ້ ໂອ້ ສະບາຍ. ບວດຕອນນັ້ນບວດຢູ່ບ້ານນອກ ແມ່ອອກເອີຍ ນ້ຳກໍບໍ່ມີ ໄຟກໍບໍ່ມີ ໄດ້ບຸກເບີກໃໝ່ໝົດ ວັດສ້າງໃໝ່ ໄປຢູ່ນຳຄູບາອາຈານ ໂອ້ ສຸດລຳບາກ ທັງຮຽນ ທັງຂຽນ ທັງອ່ານ ທັງທ່ອງ ທັງຮຽນຕຳລົງຕຳລາ ບາລົງບາລີ ຮຽນໂຕໜັງສືທຳຫັ້ນແຫຼະ ໂຕໃດບໍ່ໄດ້ແມ່ນແຊຄູບາຟາດ ຫຼັງຈົນລາຍພຸ້ນແຫຼະ. ຢູ່ນຳຄູບາອາຈານເພິ່ນຈັ່ງໃຫ້ໄດ້ ແຕ່ໃຫ້ອາຈານກໍຄິດວ່າຂອບໃຈເພິ່ນ ເພາະວ່າຫຍັງ? ຄູບາອາຈານທີ່ເພິ່ນສັ່ງເພິ່ນສອນນະ ເພິ່ນຢາກໃຫ້ເຮົາເກັ່ງ ເພິ່ນຢາກໃຫ້ເຮົາຮູ້ ເພິ່ນຢາກໃຫ້ເຮົາສະຫຼາດ ເພິ່ນຈຶ່ງສິດຈຶ່ງສອນຈຶ່ງເວົ້າຈຶ່ງວ່າ. ສະນັ້ນຈື່ໄວ້ເດີຈົວເດີ ຄູບາອາຈານເພິ່ນບອກດຸໆນີ້ ສະແດງວ່າເພິ່ນຮັກ. ຖ້າອົງໃດມິດງຽບບໍ່ສົນໃຈນະ ສະແດງວ່າເພິ່ນຊັງ ເພິ່ນບໍ່ຮັກ. ສະນັ້ນຈຶ່ງວ່າຄູບາອາຈານທີ່ເພິ່ນບອກເພິ່ນສອນ ໃຫ້ຂໍ້ຄິດຂໍ້ທຳ ແນະນຳແນວສິ່ງດີໆ ໃຫ້ເຮົານ້ອມຮັບເອົາ ເອົາມາປະພຶດປະຕິບັດ ເອົາມານຳໃຊ້ ໃຫ້ເກີດຜົນ ໃຫ້ເກີດຄວາມສຳເລັດຂຶ້ນ. ບວດຕອນນັ້ນນະ ໂອ້ຍ ມີຜ້າຈີວອນຜືນດຽວແມ່ອອກ. ອາຈານລິນນີ້ໄປບວດຢູ່ຫຼັກ 5 ສອງອ້າຍນ້ອງນີ້ບໍ່ຮູ້ໄດ້ວ່າບວດພ້ອມກັນ ບໍ່ຮູ້ວ່າອາຈານລິນກໍບໍ່ຮູ້ວ່າອາຈານບວດ ອາຈານກໍບໍ່ຮູ້ວ່າອາຈານລິນບວດ. ແຕ່ພໍບວດໄດ້ 3 ເດືອນແມ່ອອກ ຜ່ານໄປ 3 ເດືອນ ອອກຈາກພັນສາແລ້ວເນາະ ເພິ່ນໄປສະຫຼອງສິມບາດນີ້. ພະອາຈານລິນເພິ່ນກໍມາແຫຼະ ມາກັບຍາພໍ່ເພິ່ນ ເພິ່ນກໍມາແລ້ວ ພໍມາຮ່ວມງານບຸນ. ພະອາຈານກໍໄປກັບຄູບາທີ່ຢູ່ຫັ້ນ ຢູ່ວັດນັ້ນ ໄປຮ່ວມງານບຸນ. ຮູ້ວ່າເປັນຈັ່ງໃດບາດນີ້ ຮະ? ບຸນສຳພັນ ພີ່ນ້ອງເອີຍ ບໍ່ຄາດບໍ່ຄິດວ່າອ້າຍໂຕຊິບວດ ໄປເຈີກັນຢູ່ໜ້າສິມຕອນແລກ ບະ ບັກຫຼານນີ້ແມ່ນໃຜວະ? ໄປເຈາະ ແມ່ນອ້າຍຂ້ອຍວະ? ໜ້າຕາຄືເດ້ເນາະ ມັນກໍຫຼາຍອົງນີ້ເນາະ ໄປເຈາະເບິ່ງໃໝ່ ໄປເຈາະເບິ່ງໃໝ່ອີກບາດໜຶ່ງ ແມ່ນແລ້ວໂຕນີ້. ພໍໄປເຈີກັນ ຈັບດຶງແຂນວ່າ ເອົ້າ ເຈົ້າບວດຫວາ ວ່າຊັ້ນ. ເອົ້າ ເຈົ້າກໍບວດ ວ່າຊັ້ນນະ. ກໍເລີຍວ່າເຈີກັນຢູ່ງານເຄາະສິມ ກໍເລີຍໄດ້ຮູ້ວ່າ ໂອ້ ເພິ່ນກໍມາບວດ ເຮົາກໍມາບວດ. ຕອນນັ້ນຍັງບວດບໍ່ຮູ້ເດ້ວ່າ ຜູ້ຕ່າງຄົນຕ່າງໜີມາບວດຫັ້ນນະ. ຕ່າງຄົນຕ່າງໄປບວດ ບໍ່ໄດ້ຢູ່ນຳກັນເດ້. ເພິ່ນກໍໄປຮຽນຢູ່ໜອງຮາ ອາຈານກໍຮຽນຢູ່ໜອງກອກ ຢູ່ບ້ານນອກເດ້ແມ່ອອກ. ພໍຫຼັງຈາກນັ້ນກໍຮູ້ວ່າ ໂອ້ ຕ່າງຄົນຕ່າງບວດ ກໍບໍ່ໄດ້ໄປຫາກັນໄດ້ລະ ມັນໄກຢູ່ບາດນີ້. ຕອນນັ້ນລົດ ໂອ້ ລົດກໍລົດຍາກເດ້ ຢູ່ແຖວນອກ. ຜູ້ໃດມີລົດຮຸນໄດ ຖືວ່າລວຍສຸດລະຕອນນັ້ນນະ. ຍ້ອນໄປເກືອບ 10 ປາຍປີທີ່ແລ້ວ ຖ້າຜູ້ໃດມີລົດຮຸນໄດ ຖືວ່າເຂດນັ້ນລວຍ ມີເງິນ. ມັນໄກກັນເດ້ເນາະ ໄປຫາກໍຫາບໍ່ໄດ້ແຫຼະ ຖ້າບໍ່ມີງານກໍບໍ່ໄດ້ເຈີກັນ ເພາະຢູ່ຄົນລະວັດ. ກໍເລີຍໄດ້ຮຽນ ໄດ້ສຶກສາ ໄດ້ອົດໄດ້ທົນມາ ກໍໄດ້ມາ ຫຼັງຈາກທີ່ໄດ້ມາຮຽນຈົບ ມໍຕົ້ນ ແລ້ວກໍຂຶ້ນໄປຮຽນຢູ່ຫຼັກ 20 ໃນຕົວເມືອງ ຍ້າຍເຂົ້າໄປຕົວເມືອງ. ກ່ອນຊິຍ້າຍກໍ ໂອ້ຍ ແສນລຳບາກແມ່ອອກເອີຍ. ພະອາຈານລິນເອົາໄປຖິ້ມຢູ່ກາງປ່າພຸ້ນ ຢູ່ດົງຄຳແສນພຸ້ນ ຢູ່ໜອງຄຳແສນ ຢູ່ແຖວເມືອງໜອງບົກພຸ້ນ ແຂວງຄຳມ່ວນ. ໄປຮອດ ກ່ອນຊິໄດ້ໄປຢູ່ໃນເມືອງກະ ເພິ່ນກະສົ່ງໄປພຸ້ນກ່ອນ ໄປເຂົ້າໃນປ່າ ໄປຮອດມີຍ່າມອັນໜຶ່ງ ຜ້າຫົ່ມກໍບໍ່ມີ ມີແຕ່ຈີວອນຜືນດຽວ ກັບບາດໜ້ອຍໜຶ່ງ. ໄປຮອດປຸບ ທາງວັດເພິ່ນບອກວ່າແຫຼະເນາະ ວັດສ້າງໃໝ່ແລ້ວມັນເປັນປ່າ ມີກະຕ໊ອບອັນໜຶ່ງ ກະຕ໊ອບຖຽງນານະແມ່ອອກ ມີແຕ່ຫຼັງຄາມຸງ ຝາແອ້ມກໍບໍ່ມີ. ທີນີ້ມັນເປັນປ່າດົງເດ້ ປ່ານັ້ນເນາະ ມັນຍຸງຫຼາຍ. ພະອາຈານກໍເລີຍ ຄູບາອາຈານເພິ່ນກໍ ເອົ້າ ໄປນອນຢູ່ນັ້ນເດີ ວ່າຊັ້ນ ໄປນັ່ງສະມາທິພາວະນາພັກຢູ່ນີ້ເດີ. ປາຍ ຄິດສະພາບເພິ່ນວ່າ ນ້ອງເອີຍ ເປັນປ່າເປັນດົງ ມີຍຸງມີຫຍັງຫຼາຍ ກໍໄປນອນຕົກແລງມາບາດນີ້ເນາະ ເອົ້າ ໂອ້ໂຫ ໝອນກໍບໍ່ມີ ຜ້າກໍບໍ່ມີ ມີແຕ່ຈີວອນຜືນດຽວ ມີແຕ່ຈີວອນກັບບາດຕິດຄີງຕິດກາຍນີ້ລະວ່າ ກໍເລີຍໄດ້ຈຳວັດຢ່າງນັ້ນ ນອນບໍ່ໄດ້ແມ່ອອກ ມືດກໍມືດ ໄຟກໍບໍ່ມີ ຍຸງກໍຫຼາຍ ຝາແອ້ມກໍບໍ່ມີ. ບາດນີ້ ໂອ້ຍ ຍຸງກໍລຸມ ຕື່ນເຊົ້າມາຕູບໝົດ ຫຼາຍໝົດ ຕື່ນເຊົ້າມາໄປບິນທະບາດ ໂອ້ ບໍ່ໄຫວຕິອັນນີ້ ເຮັດວິທີໃດເນາະວະ ກໍເລີຍໄດ້ ບາດນີ້ໄປຂໍຜ້າບັດນຳອາຈານເພິ່ນວ່າ ອາຈານ ອາຈານ ມີຜ້າບັດບໍ່? ຂ້ານ້ອຍພໍຈະໄດ້ເອົາມາບັງບໍ່ໃຫ້ຍຸງເຂົ້າ. ຕອນນັ້ນອາຍຸສ່ຳຈົວນີ້ແຫຼະ ສ່ຳຈົວປາ ສ່ຳຈົວນ້ອຍນະ ສ່ຳຈົວບຸນມີນະ ນ້ອຍໆສ່ຳນີ້ນະ ໄປຖິ້ມຢູ່ກາງປ່າກາງດົງ ກໍພໍໄດ້ອົດໄດ້ທົນ ໄດ້ໄປບິນທະບາດກໍ 4-5 ກິໂລ ຍ່າງອອກໄປບິນທະບາດ. ຫຼັງຈາກນັ້ນກັບມາວັດຄືເກົ່າ ກໍນັ່ງສະມາທິພາວະນາຢູ່ນັ້ນໄດ້ປະມານ 2 ອາທິດ ບໍ່ໄຫວ ມັນຢູ່ບໍ່ໄຫວ ກໍເລີຍກັບຄືນມາບາດນີ້ ກັບຄືນມາຫຼັກ 20 ກໍເລີຍໄດ້ໄປຢູ່ກັບອາຈານລິນຕອນເປັນຈົວ ຕອນນັ້ນເພິ່ນຫາກໍບວດພະໃໝ່ໆ ພະອາຈານເຂົາໄດ້ໄປຢູ່ນັ້ນ ຈຳພັນສາຢູ່ນັ້ນ ຜ່ານໄດ້ກໍສ້າງສາວັດວາອາຮາມຢູ່ໜອງປອງນັ້ນ ໄດ້ຊ່ວຍພໍ່ແມ່ຄູບາອາຈານສ້າງສາລາຈົນສຳເລັດ. ພໍຮຽນຈົບແລ້ວກໍຈະໄດ້ໄປໄທບາດນີ້ເນາະ ໄປຮຽນຢູ່ໄທ ໄປສຶກສາຢູ່ໄທ ກໍເພາະວ່າຕັ້ງໃຈວ່າຈະໄປຮຽນ ແຕ່ໄປເຫັນແລ້ວ ໂອ້ ອົງໃດກໍໄປຮຽນຕໍ່ ອົງໃດກໍໄປຮຽນຕໍ່ລະ ຄຶດຢາກສິກວ່າຊັ້ນ. ອົງທີ່ໄປຮຽນຕໍ່ມະຫາລົງມະຫາໄລ ອົງທີ່ໄປຮຽນຕໍ່ອັນນະ ສິກປະໝົດ ບໍ່ມີອົງໃດຢູ່ໄດ້. ກໍເລີຍວ່າຕັດສິນໃຈ ໂອ້ ຖ້າເຮົາໄປ ເຮົາກໍຄືຊິບໍ່ລອດຄືເຂົາດອກ ຄືຊິບໍ່ໄດ້ສິກຄືເຂົາແທ້ວ່າ ກໍເລີຍຕັດສິນໃຈບໍ່ຮຽນ. ພະອາຈານເລີຍຕັດສິນໃຈໄປປະຕິບັດທຳ ຫາວັດສະຫງົບສະຫງົບ ກໍໄປວັດນັ້ນ ປະຕິບັດວັດນັ້ນ ໄປວັດນີ້ວັດນີ້ ຈົນມາຖືກໃຈຢູ່ວັດປ່າດອນບ້ານເຖື່ອນ ກໍເລີຍໄດ້ເດີນທາງຈາກສະໝຸດປາການ ຈາກກຸງເທບ ອອກມາຢູ່ວັດປ່າດອນບ້ານເຖື່ອນ ຈຳພັນສາຢູ່ນັ້ນ ກັບຫຼວງປູ່ສະໜອງ ສີນາວັງໂສ. ແຖວນັ້ນເຂດພໍ່ແມ່ຄູບາອາຈານເດ້ເນາະ ເພາະວ່າມັກສາຍການປະພຶດປະຕິບັດ ສາຍກຳມະຖານຢູ່ແລ້ວນະ ເພິ່ນສອນດີ ເພິ່ນເທດດີ. ພໍ່ແມ່ຄູບາອາຈານເພິ່ນປະຕິບັດກຳມະຖານນີ້ເນາະ ເພິ່ນຈະບໍ່ເວົ້າຫຼາຍ ເພິ່ນຈະປະຕິບັດໃຫ້ເຫັນ. ກໍເລີຍມາສັງເກດເບິ່ງວ່າຄູບາອາຈານເພິ່ນປະຕິບັດແນວນັ້ນ ປະຕິບັດນີ້ ໄດ້ບົດຮຽນ ໄດ້ຄວາມຮູ້ຈາກຂໍ້ວັດຂໍ້ປະຕິບັດເພິ່ນ ໂອ້ ງົດງາມ ກໍເລີຍເກີດສັດທາບັດນີ້. ຕອນແລກວ່າຊິຢູ່ 2 ເດືອນ ແລ້ວກໍຊິກັບມາລາວເດ້. ກໍເລີຍເກີດສັດທາບັດນີ້. ພໍມີສັດທາກໍເລີຍຕັດສິນໃຈວ່າຈຳພັນສາເພິ່ນເນາະ ປີນີ້ຊິຈຳພັນສາຢູ່ນີ້ລະວ່າ ຢູ່ກາງປ່າກາງດົງຄືເກົ່ານີ້ລະ ແຕ່ອັນນີ້ໃຄແດ່ ມີນ້ຳມີໄຟໃຊ້. ກໍເລີຍຕັດສິນໃຈຢູ່ປະຕິພຶດປະຕິບັດ. ພໍພະອາຈານລິນເພິ່ນຮຽນຈົບ ອັນນີ້ ອາຈານລິນເພິ່ນຮຽນຈົບ ເພິ່ນກໍເລີຍວ່າ ໂອ້ ຊິໄປຮຽນຕໍ່ປະລິນຍາເອກກະປະລິນຍາໂທກະຄືຊິຍາກ. ເອົ້າ ອອກມາປະຕິພຶດປະຕິບັດຢູ່ວັດປ່າ. ກໍເລີຍໄດ້ອອກຕາມຫາພະອາຈານ ມາຢູ່ນຳພະອາຈານວັດປ່າດອນບັນເທີງ ກໍເລີຍພາກັນສ້າງກັນສາຊ່ອຍຄູບາອາຈານຢູ່ນັ້ນ ຈົນໄດ້ໄປເດີນທຸດົງພາກໃຕ້ ເພາະວ່າແຕ່ລະປີ ແຕ່ລະປີພະອາຈານຈະພາກັນໄປເດີນທຸດົງ ໄປຝຶກຈິດຝຶກໃຈ ຂັດເກົາກິເລດຕັນຫາໃຫ້ມັນເບົາບາງລົງ. ເພາະວ່າຖ້າເຮົາບໍ່ຝຶກເລີຍນີ້ແມ່ອອກ ຄວາມກິເລດມັນໜາຂຶ້ນ ໜາຂຶ້ນ ໜາຂຶ້ນ ຖ້າເຮົາບໍ່ຮັກສາໃຈເຮົານະ ມັນຈະເຮັດໃຫ້ເຮົາແພ້ໄພຕົວເອງ. ສະນັ້ນເພິ່ນຈຶ່ງວ່າໃຫ້ຝຶກ ໃຫ້ອົດ ໃຫ້ທົນ. ອາຈານຈຶ່ງວ່າ ບໍ່ມີມື້ໃດທີ່ວ່າຈະບໍ່ສວດມົນ ຈຶ່ງສວດມົນ ພາວະນາ ນັ່ງສະມາທິ ຈະເລີນກຳມະຖານພາວະນາທຸກໆມື້ ພາຍາດພາໂຍມສວດມົນພາວະນາທຸກມື້ ຮັບຍາດຮັບໂຍມຕັ້ງແຕ່ເຊົ້າຈົນຄ່ຳ ຮັບຕັ້ງແຕ່ເຊົ້າຈົນມືດຈົນແຈ້ງ ກະຮັບໄດ້. ເພາະຫຍັງ? ເພື່ອຫຍັງ? ຝຶກຕົນເອງໃຫ້ມີຄວາມພຽນ ຄວາມອົດທົນ ເພື່ອບໍ່ໃຫ້ຈິດໃຈຂອງເຮົານີ້ຟຸ້ງສ້ານໄປຄິດເລື່ອງອື່ນ ໄປຄິດເລື່ອງທີ່ເປັນອະກຸສົນ. ສະນັ້ນຈຶ່ງໄດ້ນຳພາຍາດໂຍມໄດ້ສ້າງໄດ້ສາ ໄດ້ເຮັດໄດ້ທຳ ໄດ້ສວດມົນພາວະນາ ຈົນມີຍາດໂຍມຍາດຕິທຳ ຄືນີ້ລະ ໂຍມພໍ່ໂຍມແມ່ກໍໄດ້ຕາມກັນມາແຕ່ຝັ່ງໄທ ກໍຍ້ອນຄຸນງາມຄວາມດີ ກໍໄດ້ໄປຊ່ວຍເຫຼືອສັງຄົມ ໄດ້ໄປຊ່ວຍເຫຼືອຜູ້ຕົກທຸກໄດ້ຍາກ ໄດ້ຊ່ວຍເຫຼືອໂຮງໝໍ ໂຮງບານ ໂຮງຮຽນ ແຕ່ລະສະຖານທີ່ ໄດ້ຈາກແຮງສັດທາຍາດໂຍມມາໂອປໂມທະນາຮ່ວມດ້ວຍຊ່ວຍກັນ ກໍຈຶ່ງເກີດເປັນບຸນເປັນກຸສົນມາຈົນທຸກຄູ່ມື້ນີ້. ເພິ່ນຈຶ່ງວ່າຄົນດີຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ເພາະວ່າເທວະດາເພິ່ນຄຸ້ມຄອງ. ແຕ່ຖ້າເປັນຜູ້ອື່ນນີ້ ເຈີເລື່ອງແບບນີ້ນະແມ່ອອກເອີຍ ຄົນເຂົາເວົ້າເຂົາວ່າ ຄົນເຂົານິນທາ ຄົນເຂົາໃສ່ຮ້າຍປ້າຍສີນີ້ ອົດບໍ່ໄດ້ ທົນບໍ່ໄຫວ ມັນສິກໜີໝົດລະ. ແຕ່ຊຸມພະອາຈານນີ້ຕັດສິນໃຈວ່າ ຕັດສິນໃຈຢູ່ ຕັດສິນໃຈສູ້ ຕັດສິນໃຈ ເພາະວ່າຫຍັງ? ເຮົາຮູ້ຢູ່ໂຕເອງວ່າ ເຮົາຮູ້ໃນໃຈຂອງເຮົາວ່າເຮົານີ້ປະພຶດປະຕິບັດດີແລ້ວ ເຖິງແມ້ຜູ້ອື່ນຊິເວົ້າຈັ່ງໃດກໍຕາມ. ເພາະວ່າຫຍັງແມ່ອອກ? ເພາະຄວາມຈິງນະ ເຖິງແມ້ຜູ້ໃດຊິໃສ່ຮ້າຍ ຜູ້ໃດຊິເວົ້າຊິວ່າ ແຕ່ຄວາມຈິງກໍຍັງເປັນຄວາມຈິງ. ຄວາມຈິງກໍຍ່ອມເປັນຄວາມຈິງ. ສະນັ້ນຈຶ່ງວ່າຄວາມລັບບໍ່ມີໃນໂລກ, ທຸກຢ່າງທຸກສິ່ງຕ້ອງໃຊ້ເວລາເປັນເຄື່ອງພິສູດ. ພະອາຈານລິນເພິ່ນຈຶ່ງມັກເວົ້າວ່າ ຫົນທາງພິສູດມ້າ, ການເວລາພິສູດຄົນ, ຄວາມຍາກຄວາມຈົນນີ້ຈະໄດ້ພິສູດວ່າຄອບຄົວນັ້ນ ອ້າຍນ້ອງຮັກແພງກັນສ່ຳໃດ. ຄືເມື່ອກ່ອນນະ ຄືກັນໄດ໋ ແມ່ໃຫຍ່ມານະ ພໍບໍ່ມີເງິນປຸບນີ້ ຍາດຕິພີ່ນ້ອງບໍ່ເບິ່ງ ບໍ່ເຫັນ ບໍ່ເຫັນຮອດໜ້າ ບໍ່ມີຮອດຜູ້ໃດເບິ່ງຜູ້ໃດແຍງ ໄປຫາໃຜເພິ່ງໃຜກໍບໍ່ໄດ້. ສະນັ້ນເຮົາຈຶ່ງວ່າໃຫ້ມີສິນມີທຳ ຂອງຕົນໂຍມ ໃຫ້ມີເມດຕາ ໃຫ້ມີຄວາມກະລຸນາ ມີມຸທິຕາ ອຸເບກຂາ ພົມວິຫານສີ່ໃນການບໍລິຫານ ໃນການບໍລິຫານຊີວິດວຽກງານຂອງເຮົາແຕ່ລະມື້ແຕ່ລະມື້ ວ່າໃຫ້ເປັນບຸນເປັນກຸສົນເນາະ. ວັນນີ້ກໍຂໍອະນຸໂມທະນາສາທຸບຸນກັບເຈົ້າພາບເຈົ້າສັດທາເດີ ມາຖວາຍລູກຈົວລູກເນນ ນ້ຳປານະ ແມ່ຈິລານຸດ ແລະກໍແມ່ໃຫຍ່ພັນເດີ. ໄດ້ສວດມົນພະອາຈານລິນ ເວົ້າຫຼາຍກໍຢ້ານແມ່ອອກງ່ວງນອນ ເພາະວ່າຫຍັງ ເພິ່ນກຳລັງຊິມາ ເພາະມື້ແລງນີ້ເພິ່ນໄປນິມົນ ນິມົນໃນເມືອງ. ມື້ນີ້ກໍໄປນິມົນຕັ້ງແຕ່ເຊົ້າພຸ້ນນະ ໄປພຸ້ນ ບ້ານຈຳປາ ໄປມຸທິຕາສັກກາລະພໍ່ແມ່ຄູບາອາຈານເພິ່ນ ແລ້ວກໍໄປງານນິມົນຕັ້ງແຕ່ເຊົ້າມາກໍໝົດມື້ ແລ້ວກໍມາລົມກັບນາຍຊົງນາຍຊ່າງ ເຫັນວ່າມີເຈົ້າພາບ ແລ້ວກໍມີເຈົ້າສັດທາມາຖວາຍປູນໄດ໋ ໄດ້ປູນ 1 ໂຕນແມ່ອອກ ພໍໄດ້ເອົາມາຂຶ້ນໂຄງຊີມັງນີ້ແຫຼະ. ດ້ານຫຼັງນີ້ນະ ພະອາຈານຕອນນີ້ກຳລັງເລັ່ງໃຫ້ເຂົາເຈົ້າເຮັດຂຶ້ນອັນໂປ້ປູນ ເຖິງຂັ້ນໂປ້ປູນແລ້ວໄດ໋ນີ້ ຊາຍທີ່ເອົາມາກອງໆນັ້ນນະແມ່ອອກ ແພງໆ. ຂົາວ່ານ້ຳມັນຂຶ້ນ ເຂົາເລີຍບໍ່ມີລົດໄປເອົາ. ທີນີ້ເຂົາເລີຍຂຶ້ນລາຄາ ຕອນນັ້ນລົດລະ 2 ລ້ານ ຕອນນີ້ລົດເປັນ 2 ລ້ານ 5 ແລ້ວ. ປາດໂທ້ ພະອາຈານເລີຍສັ່ງມາໄວ້ເຈັດລົດ. ມື້ນີ້ກໍເລີຍຈ່າຍໄປໃຫ້ເຂົາເຈົ້າໝົດລະ ຊຳລະໜີ້ຊຳລະສິນໝົດ 32 ລ້ານກີບ. ໝົດ 32 ລ້ານ ເຈັດລົດ ແລ້ວກໍດິນເອົາເຂົ້າສາລານີ້ກໍຕິດໜີ້ໄວ້ດົນ ແລ້ວກໍຈ່າຍຊຳລະໄປ. ຕອນນີ້ຍັງບໍ່ໄດ້ເປັນໜີ້ລະເດີ ຕອນນີ້ບໍ່ໄດ້ເປັນໜີ້ ຍັງເປັນໜີ້ແຕ່ຮ້ານບົດຮຽນນັ້ນລະ ຄ່າເຫຼັກສັ່ງມາມື້ນີ້ບໍ່ທັນໄດ້ຈ່າຍ. ອັນເວົ້ານີ້ບໍ່ແມ່ນຫຍັງເດ້ ຖ້າຜູ້ໃດຢາກຮ່ວມກໍຮ່ວມໄດ້ ຫຼັງຈາກສວດມົນແລ້ວ ເພາະວ່າມາສ້າງມາສາ ມາເຮັດມາທຳ ຊ່ວຍພໍ່ແມ່ຄູບາອາຈານເນາະ ໃຫ້ທາງຍາດໂຍມທາງອອນລາຍເພິ່ນໄດ້ຮ່ວມ ເພາະວ່າໃຫ້ເພິ່ນໄດ້ຮູ້ວ່າ ໂອ້ ພະອາຈານເພິ່ນສ້າງສາຫຍັງແດ່ ເຮັດຫຍັງແດ່ ໄດ້ຈະຕຸປັດໄຈມາກໍມາສ້າງມາສາໃຫ້ເປັນບຸນເປັນກຸສົນ. ມື້ນີ້ຜູ້ໃດເປັນເຈົ້າພາບໄຕ້ທຽນແມ່ແກ້ວ ມີບໍ່? ຮະ? ຜູ້ໃດ? ບໍ່ມີບໍ່? ບໍ່ເປັນຫຍັງ ໄຕ້ບູຊາພະລັດຕະນະໄຕ. ໃຫ້ແມ່ໃຫຍ່ຄຳພວງຊະມາໄຕ້ມື້ນີ້ ໄດ້ເອົາທຽນມາໃສ່ແດ່. ເອົາມາສູດໃຫ້ລາວ ໃຫ້ສຳເລັດໂຄງການລາວໄປລູກໄປ. ຮະ? ຕົ້ນໜຶ່ງ ຊີມັງຂຽວກະຕົ້ນໜຶ່ງລ້ານ 6. ໂອ້ ຊີມັງແດງກະຕົ້ນໜຶ່ງລ້ານ 8 ໄດ໋ແມ່ໃຫຍ່ເອີຍ ແພງຢູ່ເດ້. ເພາະວ່າຫຼັງນ້ຳຕົກນີ້ຈະໄດ້ໃຊ້ຢູ່ປະມານ 100 ໂຕນ ເພາະມັນໄດ້ໃຊ້ປູນຫຼາຍ ປະສົມກັບຊາຍ ປະສົມກັບປູນກາວ. ມັນໂຄງສ້າງໃຫຍ່ໄມ່ອອກ ແຕ່ກະພະອາຈານເຊື່ອວ່າເຮົາຫຼາຍຄົນນີ້ ຍາດໂຍມທາງອອນລາຍ ຍາດໂຍມທາງບ້ານທາງອອນລາຍ ເພິ່ນກະຮ່ວມກັນຄົນເລັກຄົນລະນ້ອຍ ຄົນລະເປົາສອງເປົານີ້ກະສຳເລັດດອກ. ເຊື່ອວ່າບໍ່ມີສິ່ງໃດເໜືອຄວາມສາມັກຄີ. ຖ້າມີຄວາມສາມັກຄີກັນແລ້ວຍ່ອມສຳເລັດ. ເປົາໜຶ່ງ 70,000 ກີບລູກ. ເອົາທຽນມາໄຕ້ເດີແມ່ແກ້ວ ເອົາທຽນມາ ເອົາທຽນມາໃຫ້ແມ່ໃຫຍ່ເພິ່ນໄຕ້ບູຊາພະລັດຕະນະໄຕ ເສີມບຸນເສີມບາລະມີໃຫ້ສຳເລັດສົມຫວັງໄດ້ ຈະໄດ້ມີຈະຕຸປັດໄຈໄວ້ຄ້ຳຈູນພະພຸດທະສາສະໜາ ໃຫ້ຈະເລີນຮຸ່ງເຮືອງ. ວັດຈະຮຸ່ງໄດ້ກະຍ້ອນກັບສັດທາຍາດໂຍມ ຍ້ອນພໍ່ແມ່ຄູບາອາຈານ ນຳພາປະພຶດປະຕິບັດ ນຳພາສ້າງສາ ສ້າງທັງຄົນ ສ້າງທັງວັດ ວັດກະຊ່ວຍ ສັງຄົມກະຊ່ວຍ. ເພາະວ່າຖ້າພະອາຈານລວບລວມສະຖິຕິ ຈະແຈ້ງໃຫ້ອອກຕົນຍາດໂຍມເນາະ ປີແລກທີ່ມາຢູ່ນີ້ໄດ້ຊ່ວຍເຫຼືອສັງຄົມໄປແມ່ອອກ ຕີເປັນມູນຄ່າທີ່ພະອາຈານເຮັດບັນຊີໄວ້ເນາະ 16 ຕື້ ຊ່ວຍເຫຼືອສັງຄົມພາຍໃນປີໜຶ່ງ. ເອົາສາທຸດັງໆແມ້ ນຳກັນແມ້ ຢ່າໄດ້ບຸນນະ. 16 ຕື້ ບໍ່ແມ່ນນ້ອຍໆໃດ໋. ມາຢູ່ນີ້ໄດ້ປີໜຶ່ງ ຊ່ວຍເຫຼືອສັງຄົມ ແຕ່ 16 ຕື້ ແທ້ເອົາ 16 ຕື້ມາສ້າງວັດກໍຄືຊິຈະເລີນ ແຕ່ດ້ວຍຄວາມເມດຕາຂອງພະອາຈານ ເພິ່ນເຫັນບ່ອນໃດຕົກທຸກໄດ້ຍາກ ເພິ່ນໄປຊ່ອຍໝົດ. ຕອນນີ້ເພິ່ນເຮັດ ມາຢູ່ລາວນີ້ ເພິ່ນໄດ້ໄປລົງແຕ່ລະແຂວງ ແຕ່ລະແຂວງເນາະ ເພິ່ນກໍໄປຊ່ອຍແຕ່ລະແຂວງ ແຕ່ລະແຂວງ ໄດ້ເກືອບ 10 ປາຍແຂວງແລ້ວໄດ໋ ໄດ້ກວ່າ 10 ກວ່າແຂວງແລ້ວ. ຍັງມີແຜນກະແຜນໄວ້ວ່າຈະໄດ້ໄປແຂວງຫົວພັນຊຳເໜືອພຸ້ນລະ. ຕັ້ງເປົ້າໝາຍໄວ້ແລ້ວໄດ໋ ແມ່ໃຫຍ່ເອີຍ ຕັ້ງເປົ້າໝາຍໄວ້ແລ້ວ ລໍແຕ່ວ່າໂອກາດເໝາະແລ້ວກໍຊິໄດ້ໄປ ເພາະວ່າຕອນນີ້ຍັງແຂວງຊຳເໜືອ ຫົວພັນ ຊຽງຂວາງ ທາງພຸ້ນລະ ທາງເໜືອພຸ້ນລະ ທາງໃຕ້ນີ້ໄປມາລະ ທາງໃຕ້ນີ້ໄປມາລະ ທາງພາກກາງພາກໃຕ້ ຍັງຫຼາຍແຂວງຢູ່ແມ່ອອກເອີຍ ແຕ່ຂໍເວລາ ເພາະໄດ້ຕັ້ງຈິດອະທິຖານໄວ້ ຈະໄດ້ໄປຊ່ອຍເຫຼືອແຕ່ລະແຂວງ ແຕ່ລະແຂວງ ພໍໄດ້ເປັນບຸນເປັນກຸສົນ ໄດ້ໄປຊ່ອຍເຫຼືອອອກຕົນຍາດໂຍມ. ມີທຽນຢູ່ບໍ່ແມ່ໃຫຍ່? ຈະເລີນພອນຍາດໂຍມທາງອອນລາຍເດີ ໂຍມພໍ່ໂຍມແມ່ທີ່ເຂົ້າມາຮັບຊົມກໍດີເນາະ. ຜູ້ໃດຢາກເປັນເຈົ້າພາບເຈົ້າສັດທາປູນເດີ ໂຕນລະ ເປົາລະ 70,000 ກີບ ຫຼືວ່າໂຕນໜຶ່ງລ້ານ 6 ເນາະ. ໂຕນໜຶ່ງລ້ານ 6 ຖ້າຕົກເປັນເງິນໄທກໍປະມານ 2,600 ບາດ. ປະມານ 2,600 ບາດ ຕໍ່ໜຶ່ງຕົ້ນ ມີ 25 ກະສອບ 25 ກະສອບ ຫຼືວ່າກະສອບລະ 120 ບາດ 100 ບາດ ກະສອບລະ 100 ບາດ ຕົກກະສອບລະ 100. ຕອນນີ້ຈະໄດ້ໃຊ້ປູນຫຼາຍໂຄງສ້າງຂ້າງຫຼັງ ໄດ້ຄ່ອຍເຮັດຄ່ອຍທຳ ຄ່ອຍເປັນຄ່ອຍໄປ ຄ່ອຍເຮັດຄ່ອຍທຳ ຄ່ອຍເປັນຄ່ອຍໄປ ເຊື່ອວ່າຈະສຳເລັດໄວໆນີ້ລະ. ຊ່ວງສົງການນີ້ ພະອາຈານເພິ່ນຈະໄດ້ເຮັດອັນໃດ ນ້ຳມົນ ແມ່ໃຫຍ່ນ້ອງຢ່າລືມມາເດີ. ເທດສະການສົງການນີ້ ເພິ່ນຈະໄດ້ເຮັດນ້ຳມົນ ອາບນ້ຳມົນໃຫ້ຍາດໂຍມ ເພິ່ນຊິສູດອ່າງນີ້ລະ ຈະເຮັດອ່າງໃຫຍ່ໄວ້ ສູດສົງການສົງພະສົງເຈົ້າ. ປີທີ່ແລ້ວນີ້ກໍຢູ່ເພິ່ນກໍບໍ່ໄດ້ຈັດ ແຕ່ປີນີ້ພະອາຈານອາດຈະໄດ້ຈັດ ຫານິມົນພະພຸດທະຮູບໄດ້ລົງມາສົງ ເພາະເຮົາມີພະພຸດທະຮູບເປັນພະປະທານແລ້ວເດ້ ຈະໄດ້ຫົດຈະໄດ້ສົງ. ຂຽນແຜ່ນດຽວກໍໄດ້ ແມ່ໃຫຍ່ແກ້ວ ເອົາມາຕັ້ງ ເພາະວ່າເຮົາທຸກມື້ຕ້ອງໄດ້ໄຕ້ທຽນບູຊາເພິ່ນ ມີເຄື່ອງໝາກໄມ້ ມີເຄື່ອງບູຊາກິລິຍາ ໃຫ້ເປັນພຸດທະບູຊາ ທຳມະບູຊາ ສັງຄະບູຊາ ເທວະດາເພິ່ນຈະໄດ້ອະນຸໂມທະນາບຸນນຳ. ເຮົາເຮັດເຮົາກໍໄດ້ບຸນ ເພາະຄຳວ່າບູຊາດ້ວຍເຄື່ອງວັດຖຸເຂົ້າຂອງທີ່ປານີດ ຖວາຍວັດຖຸເຂົ້າຂອງທີ່ປານີດ ມັນກໍເປັນບຸນເປັນກຸສົນຕໍ່ເຮົາ. ຄືຊິມາຮອດແລ້ວລະແມ່ອອກເອີຍ ຄືຊິແມ່ນແລ້ວລະລົດຄັນນີ້. ແມ່ໃຫຍ່ແສງເດືອນເພິ່ນຖ້າດົນລະເນາະ ແມ່ໃຫຍ່ເນາະ. ຊິກັບເລີຍບໍ່ ຫຼືໃດ? ໂອ້ ສາທຸ. ໂອ້ ໄດ້ຟັງຂ່າວດີນີ້ກໍຍິ້ມປິດເປີດເລີຍ. ຊິໄດ້ຊີມັງ ຊິໄດ້ຊີມັງ ໂອ້ ຫຼາຍຕົ້ນຢູ່ໃດ໋ ເກືອບຫ້າຫົກຕົ້ນ ເກືອບ 10 ຕົ້ນພຸ້ນໃດ໋. ແມ່ຈົວເຮົາມາໝົດແລ້ວບໍ່ລູກ? ລໍຖ້າທຽນແມ່ໃຫຍ່ຂ້າພະເຈົ້າມາຕັ້ງ ແລ້ວຈະໄດ້ໄຕ້ອັນເຊີນເທວະດາ. ຢ່າລືມກັບໄຟເດີ ກັບໄຟເອົາມາພ້ອມໄດ໋. ຕອນນີ້ກະເບື້ອງດິນຂໍກະໄດ້ມາ 5,000 ແຜ່ນລະ 5,000 ແຜ່ນ ໄດ້ນຳມາໄວ້ ຫຼັງຈາກທີ່ຂຶ້ນຕັ້ງເສົາຂຶ້ນໂຄງແລ້ວກະຈະໄດ້ມຸງ. ແບບຂອງສາລາກໍອອກມາລຽບຮ້ອຍແລ້ວແມ່ອອກເອີຍ ງາມໆ ແຕ່ບໍ່ຮູ້ວ່າມັນຊິເປັນໄປຕາມແບບບໍ່. ລໍເບິ່ງວ່າມັນຊິອອກມາເປັນແບບໃດ ເພາະຄວາມຕັ້ງໃຈວ່າສາລາຫຼັງນີ້ຊິເຮັດເປັນບ່ອນນັ່ງສະມາທິ ໃຫ້ກັບອອກຕົນຍາດໂຍມ ກັບລານທຳນີ້ ປັບປຸງໃຫ້ມັນເປັນທຳມະຊາດ. ລອບໆ ອັນນີ້ກໍຈະເອົາຕົ້ນໄມ້ໃຫຍ່ມາລົງ ຈະເຮັດບ່ອນກາງນີ້ເປັນເກາະ ເປັນດອນ ມີສະພານເຂົ້າມາ ມີກາງເວັນກໍໃຫ້ຍາດໂຍມມາໄຫວ້ພະ ມາຂໍພອນ ກາງຄືນກໍເຮົາພາວະນາສວດມົນ ນີ້ ໄດ້ອານິສົງທັງສອງຕໍ່. ແລ້ວຖືວ່າໄດ້ຕັ້ງຈິດຕັ້ງໃຈເຮັດຕັ້ງໃຈທຳ ເພື່ອເປັນບຸນເປັນກຸສົນ ໄດ້ຊ່ວຍເຫຼືອອອກຕົນຍາດໂຍມ ໄດ້ຊ່ວຍເຫຼືອພໍ່ແມ່ຄູບາອາຈານ. ນີ້ ແມ່ໃຫຍ່ສອນເພັດໄປທາງໃດມາ ອາຈານເພິ່ນຄືໄປນິມົນລົດແທ້? ປ້າໂທ້ ອາຈານມາແລ້ວ. ເອົ້າ ໄອ້ຈົວລູກ ຫຍັບລົງໜ້ອຍໜຶ່ງ ດຽວໃຫ້ແມ່ແສງເດືອນເພິ່ນຊິໄດ້ມາປະເຄນຂອງ. ຫຍັບລົງໜ້ອຍໜຶ່ງ ໃຫ້ເພິ່ນມາເຄນປັດໄຈຮ່ວມສ້າງວັດນຳອາຈານ. ແຈ້ງລະເດີ ສາມມື້ຫຼັງຈາກສວດມົນແລ້ວນີ້ ຕິດຕໍ່ຫາພະອາຈານລິນໂດຍຕົງເດີ ພະອາຈານຈະໄດ້ປິດໂທລະສັບ ຊິໄດ້ເຂົ້າພາວະນາສາມມື້ ອອກວັນທີ 13 ພຸ້ນລະ. ມາເລີຍລະແມ່ ມີຂອງຫຍັງແດ່ນະ? ມາທາງນີ້ກໍໄດ້ນີ້. ມາເຂົ້າມານີ້. ກາງຄ່ຳບໍ່ໄດ້ຢືນ ກາງຄືນບໍ່ໄດ້ນອນ. ອັນນີ້ກໍບໍ່ໄດ້ແມ່ນອັນນີ້ເດ້ນະ ກໍມາຊື່ໆເດ້ ຕັ້ງມາຊື່ໆ. ວາງເບິ່ງບໍ ວາງນີ້ບໍ. ໂປດທັງຄົນ ໂປດທັງຜີ ຕອນນັ້ນມາຖວາຍປຸບມາປັບ ແມ່ນບໍ່? ນ້ອງສາວກໍເຕີມໃສ່ອີກ ພໍດີໄດ້ 81. ສາທຸ ສາທຸ ອະນຸໂມທາມິ. ນີ້ແລ້ວ ໂຍມແມ່ແສງເດືອນກັບໂຍມແມ່ສີລາ ພ້ອມກັບຍາດຕິພີ່ນ້ອງ ກັບສາທຸ ສາຍາຕິທຳ ມາຖວາຍປັດຈຸປັດໄຈ ສ້າງວັດສ້າງວາ ໂຮມອົບຮົມໂມທະນາ ຂໍໃຫ້ເປັນບຸນກຸສົນ ຂໍໃຫ້ບຸນນຳຄ້ຳຊູ ຂໍໃຫ້ມີໂຊກມີລາບ ມີສຸຂະພາບແຂງແຮງ ໂຊກດີເປັນເສດຖີຮ່ຳລວຍ ຂໍໃຫ້ບາລະມີເຈົ້າປູ່ເຈົ້າຍ່າ ເທບຕາເທວາ ບັນດົນບັນດານໃຫ້ແມ່ໃຫຍ່ນີ້ແລ້ວ ມີໂຊກມີລາບ ຂໍໃຫ້ເຮັງ ຂໍໃຫ້ລວຍ ຂໍໃຫ້ປັງໆ ໂຊກດີເປັນເສດຖີຮ່ຳລວຍ ຂໍໃຫ້ມີໂຊກມີລາບ ສຸຂະພາບແຂງແຮງ ມື້ອື່ນຕອນແລງນີ້ ຂໍໃຫ້ປັງໆ ເດີ. ສາທຸ. ຂໍພິເສດນະເນາະ ຈື່ຢູ່ຕິ ຜີບອກນະ. ຂໍພິເສດ ກໍຢາກໃຫ້ມັນແລ້ວໄວໆເດ້. ໂອ້ ຂົນຫົວໜ້າຈະລຸກເລີຍ. ມາເກົ້າອັນດຽວກັນເດີ ພຽງ ເອົາ ຈ້າງໃຫ້ລວຍຜູ້ນີ້ ເອົາ ນີ້ 56 ກັບ 59 ອັນດຽວກັນ. ສາທຸເດີແມ່ເດີ ອະນຸໂມທະນາບຸນນຳເດີ. ຜູ້ນັ້ນບໍ່ເຄີຍໄດ້ເງິນເຮງນະ ພຽງ ໂອ້ ຈ້າງໃຫ້ລວຍໄດ້ນີ້ນະ. ໂອ້ ຕິ ຄືບໍ່ມາຕອນກາງເວນ? ກາງເວນເພິ່ນຄ້າງ ເພິ່ນຈະບໍ່ມີເວລາຫຼາຍ ດຽວເພິ່ນຈະເມືອ. ເມືອມື້ໃດ? ເມືອ 13. ໂອ້ ຂຶ້ນລົງປະມານ 13. ແລ້ວມື້ອື່ນໄປທາງໃດ? ສາທຸ ຈະເລີນພອນຍາດໂຍມຍາດຕິທຳເນາະ. ອັນນີ້ກໍອະນຸໂມທະນາບຸນກັບເຈົ້າພາບ ເຈົ້າສະຖານຮ່ວມບຸນເປັນເຈົ້າພາບກະຊີມັງ ຫຼືວ່າປູນ ກະສອບລະ 99 ບາດ ກະສອບລະ 99 ບາດ ແມ່ແສງເດືອນ ແລະກໍຄະນະຍາດຕິທຳ. ມື້ນີ້ບໍ່ເຫັນແມ່ແອມານຳເນາະ ມື້ນີ້ເນາະ. ມື້ກ່ອນນະແມ່ແອກໍມາຮ່ວມເປັນເຈົ້າພາບນຳ. ຕອນນີ້ເຈົ້າພາບເຈົ້າສະຖານຮ່ວມກັນຄົນລະເລັກລະນ້ອຍ ກໍຂໍອະນຸໂມທະນາບຸນເດີ ຄົນລະກະສອບສອງກະສອບ ໄດ້ປູນມາໄວ້ສ້າງ ໄດ້ປູນມາສ້າງວັດສ້າງວາເນາະ. ສາທຸ. ເງິນນະຍັງເຫຼືອສອງ. ແມ່ຄືບໍ່ເຫັນມາ ບໍ່ແມ່ນແມ່ເດືອນລັກພາມາບໍ່? ມື້ນີ້ຈະໄດ້ເຂົ້າພາວະນາ ຫຼັງຈາກສວດມົນແລ້ວ ພະອາຈານຈະມື້ອື່ນມາຮື ແລ້ວກໍຈົນຮອດວັນທີ 13 ພະອາຈານຈະບໍ່ໄດ້ໄລຟ໌ສົດເດີ ຈະບໍ່ໄດ້ພາຍາດໂຍມໄລຟ໌ສົດສວດມົນ ເພາະວ່າພະອາຈານຈະເຂົ້າກຳມະຖານສາມມື້. ຫຼັງຈາກອອກຈາກກຳມະຖານກໍວັນທີ 13 ຕອນເຊົ້າເນາະ ວັນທີ 13 ຕອນເຊົ້າ ບໍ່ຮູ້ວ່າຖືກຈັກຄ່ຳ. ຕອນນີ້ວັນທີ 10 11 12 13 ເນາະ ເປັນສາມມື້ ເປັນສາມມື້ເຂົ້າພາວະນາ ເພື່ອບຳເພັນບຸນບຳເພັນກຸສົນ ຝຶກຈິດຝຶກໃຈ ໄດ້ໃຫ້ເປັນບຸນເປັນກຸສົນ ເພື່ອແຜ່ບຸນບາລະມີ ເພື່ອແຜ່ບຸນກຸສົນໃຫ້ກັບເຈົ້າພາບເຈົ້າສັດທາທີ່ໄດ້ມາຮ່ວມສ້າງຮ່ວມສາ ໄດ້ມາຮ່ວມສ້າງວັດສ້າງວາ ໃຫ້ເປັນບຸນເປັນອານິສົງ ຜົນບຸນສົ່ງໜູນນຳໃຫ້ຊີວິດ ແລະ ຄອບຄົວຂອງຍາດໂຍມ ໄດ້ມີຄວາມສຸກຄວາມຈະເລີນ ມີຄວາມສຸກກາຍສຸກໃຈ ໄດ້ມີໂຊກມີລາບ ມີສຸຂະພາບແຂງແຮງເນາະ. ສາທຸເດີ ອະນຸໂມທະນາບຸນນຳກັນເນາະ. ຫຼັງຈາກດຽວລໍອາຈານເພິ່ນໄດ້ ແລ້ວກໍຊິພາຍາດໂຍມສວດມົນ. ໃຊ່ ລູກພະອາຈານຈະເຂົ້າພາວະນາ 3 ວັນ ເຂົ້າພາວະນາ 3 ວັນ ຈະບໍ່ໄດ້ພາຍາດໂຍມໄລຟ໌ສົດເດີ. ຍັງສອງ. ໄດ້ໝົດອັນທີ່ແມ່ພວງ. ໂອເຄ. ແຕ່ໃຫ້ເບິ່ງ ໃຫ້ເບິ່ງ ເບິ່ງກ່ອນເດີ. ມັນບໍ່ມີ ສາທຸແລ້ວ ນ້ອຍນະ ແບບຜູ້ໃດກັບຜູ້ໃດ ແຕ່ພະອາຈານກໍບໍ່ກ້າເອົາລົງ ເພາະວ່າຜູ້ໃດ ມັນນ້ອຍ ບັດນີ້ຄັນມັນນ້ອຍແບບດຽວເຂົາວ່າ ເອົ້າ ຄືບໍ່ຕັ້ງໄວ້ ຄັນນ້ອຍແບບນີ້ ແຕ່ຖ້າຮຽນ ອັນນີ້ແຫຼະ ຍັງເຫຼືອ ອັນນີ້ຍັງເຫຼືອສອງ ອັນນີ້ເປັນອົງຄຳ. ກຳມະຖານທີ່ໄຫນລູກພະ? ເຂົ້າພາວະນາຢູ່ທີ່ກຸຕິເກົ່າຂອງພະອາຈານ ຂອງລູກພະ ຢູ່ກ້ອງຕົ້ນໄມ້ ຕົ້ນໄມ້ເຄັ່ງເນາະ ປາກົດຢູ່ຕົ້ນໄມ້ເຄັ່ງ ເຂົ້າພາວະນາ. ຍາດໂຍມຍາດຕິທຳເດີ ອາດຈະໄດ້ເຂົ້າສວດມົນພາວະນາໃຫ້ໂຍມພໍ່ໂຍມແມ່ທີ່ໄດ້ເປັນເຈົ້າພາບ ໄດ້ມາຮ່ວມສ້າງບຸນນຳກັນເນາະ. ຂໍໃຫ້ເປັນບຸນເປັນກຸສົນ ຂໍໃຫ້ເປັນບຸນເປັນບາລະມີ ໄດ້ຮ່ວມສ້າງຮ່ວມສາ ໄດ້ຮ່ວມມາອະນຸໂມທະນາ ໄດ້ສ້າງບຸນບາລະມີ ຈຶ່ງເປັນເກີດບຸນເປັນເກີດກຸສົນນຳສັດທາຍາດໂຍມເດີ ອະນຸໂມທະນາ. ມື້ນີ້ກະມີເຈົ້າພາບເຈົ້າສັດທາໄດ້ມາອະນຸໂມທະນາຕໍ່ຍອດສ້າງວັດ ສ້າງສາລາປະຕິບັດທຳ ແລະກໍຫຼັງນ້ຳຕົກ. ອາຈານກໍດີອົກດີໃຈກັບເຈົ້າພາບທີ່ເພິ່ນໄດ້ຂາຍທີ່ຂາຍທາງໄດ້ ໄດ້ຂາຍດິນຂາຍດອນ ແລະກໍປະສົບຜົນສຳເລັດເນາະ. ຈະເລີນພອນ ຍາດໂຍມຟັງຈາກທີ່ໃດ ຝາກຄອມເມັນ ເພື່ອພະອາຈານຈະໄດ້ຈົດຈຳ ຈະໄດ້ຈື່ໄວ້ເນາະ ໂຍມພໍ່ໂຍມແມ່ ຈາກແຂວງໃດ ຈາກຈັງຫວັດໃດ ຈາກເມືອງໃດ ຈາກອຳເພີໃດ ຝາກຄອມເມັນ ແລ້ວກໍແຊເຟສໄລນີ້ອອກເປັນທຳມະທານ ເພື່ອໃຫ້ເປັນບຸນເປັນກຸສົນ ໄດ້ສວດມົນຟັງທຳນຳກັນເດີ. ໂຍມແມ່ອ້ອຍ ສະບາຍດີ ໂຍມແມ່ພາ ໂຍມແມ່ທອງມີ ແລ້ວກະໂຍມແມ່ຈັນທາ ໂຍມຕາຕຳຫຼວດເນາະ ມະຫາໂຊກ ໂຍມທອງມີ ອິນທະລາດ ສາທຸ. ດຽວຊິເກັບໄວ້ໃຫ້ ມາເອົາມື້ໃດລະ? ມື້ໃດອາຈານວ່າມັນດີແລ້ວກໍຈະມາເອົາ. ເຈົ້າຢູ່ລາວນີ້ຕິ? ໂດຍ ພາຂະໜົມກໍໄດ້ ໂດຍ ມາປະຈຳຢູ່ແລ້ວ ແລ້ວວ່າບວດກັນ ໃຫ້ພວກຊື້ໄຂ່ຊື້ຫຍັງມາ. ແມ່ໃຫຍ່ນີ້ບໍ່? ໂດຍ ຮ່ວມກັນນີ້. ແມ່ເມດຕາຈາກນໍຣເວ ຟັງ ໂຍມແມ່ສົມສຳລີຈາກຜົ້ງສາລີເນາະ ໂຍມແມ່ສຸວະມາຈາກຂອນແກ່ນ ໂຄລາດ ນ້ອງແທ້ໆນີ້ບໍ່? ແຄນາດາ ໂຍມແມ່ວາສະໜາຈາກແຄນາດາ ສາທຸ. ແມ່ວາສະໜາ ເຟສແມ່ວາສະໜາບໍ່ນີ້? ອາຈານເພິ່ງເຫັນເນາະ ແມ່ວາສະໜາ. ໂຍມອະລຸນ ສາທຸ. ໂຍມແມ່ກິ່ງ ວັນຈັນ ໂຍມເອມອນ ວັນນະໂຄດ. ວັນນີ້ເຫັນພໍ່ສູນ ພໍ່ສອນເພັດໄປທຳຄວາມສະອາດຢູ່. ໂອ້ ສາທຸ. ພໍ່ສອນເພັດໄປກວາດໃບໄມ້ໃຫ້ໜ້ອຍໜຶ່ງເນາະ. ແລ້ວກໍໂຍມຟາກມະ ຈາກຂອນແກ່ນ ສາທຸ. ໂຍມດາວິ ວິໄສລັດ ສາທຸເດີ ອະນຸໂມທະນາບຸນນຳກັນເນາະ. ໄປເອົາຕັ້ມສັກໄອ້ແສງ ມີເລກກໍໄດ້ ໄດ້ບໍ່? ໄດ້ມີເລກ 8 ເລກ 9 ນີ້ ໄດ້ 60,000 ບໍ່? ກໍໄດ້ 60,000 ທີ່ເພິ່ນຈະມາຖວາຍ ສະໝັກນຳອາຈານ. ແມ່ນ ເບີ 8 ເບີ 9. ກໍດຽວມັນໃຫ້ງົດ ກໍດຽວມັນງົດກ່ອນ ມັນບໍ່ອອກ. ມື້ອື່ນນີ້ແຫຼະ ເພິ່ນຊິຂາຍ ມື້ອື່ນຕິ? ຮຽນແຊກບໍ່ໄດ້ ໄດ້ ດຽວ ເພາະວ່າລູກຫຼານແຊັດມາ. ວັນນີ້ມີເຈົ້າພາບເຈົ້າສັດທາມາຮ່ວມບຸນເນາະ ກໍຂໍອະນຸໂມທະນາບຸນກັບເຈົ້າພາບເຈົ້າສັດທາ ໄດ້ມາຮ່ວມຮັບເປັນເຈົ້າພາບ ມາເປັນເຈົ້າພາບຈາກປະເທດ USA ຈາກອາເມລິກາ. ຈະເລີນພອນ ໂຍມຕູ້ຄຳປອງ ໄຊສຸລິພອນ ໂຍມອະລຸນຈາກສົງຂາ. ນີ້ເຈົ້າພາບເຈົ້າສັດທາມາຈາກ USA ມາຮ່ວມບຸນເປັນເຈົ້າພາບກະເບື້ອງດິນຂໍ ແລະກໍປູນເນາະ ໄດ້ຮັບເປັນເຈົ້າພາບດ້ວຍຊ່ວຍກັນຄົນລະເລັກລະນ້ອຍ ຄວາມສາມັກຄີ. ແລ້ວກໍເສົາພະ ນ້ອຍກໍມາຮັບໃນຕອນກາງຄືນນະ. ໄດ້ໆເນາະ ແລ້ວບໍ່ຈື່ແລ້ວບໍ່? ລູກສາວເພິ່ນຫັ້ນເດ້ ລູກສາວເພິ່ນເປັນຢູ່ເຮືອນນີ້ເດ້ ລູກຂອງເພິ່ນ ລູກສາວເພິ່ນຫັ້ນ ເປັນຫຼານ ໃຫ້ລູກສາວເພິ່ນໄດ້ພາຂັບລົດ ຂັບລົດມາ ເຂົ້າແລ້ວບໍ່ເຫັນຮູ້ ບໍ່ເຫັນ. ໄດ້ໆໆ ເກັບໄວ້ໃຫ້. ອົາເບີມາແລ້ວຕິ? ໄດ້ ສາທຸ. ມາ ດຽວໃຫ້ຈົວເປັນມືກ້ອງໃຫ້ເພິ່ນນະລູກ. ຕິ້ງຖ່າຍຮູບໃຫ້ເພິ່ນແດ່. ມຸມນັ້ນລະ ຈັ່ງເຫັນຄັກ. ເອົາມາເນາະ ມື້ນີ້ເນາະ. ສາທຸ. ໂອເຄ ອ້າວ ອະນຸໂມທະນາບຸນເດີແມ່ເດີ ໃຫ້ຢູ່ດີມີແຮງ ໃຫ້ໂຊກດີ ລ່ຳລວຍ ລ່ຳລວຍເດີ. ຈາລິນວ່າລວຍຢ່າລືມກັນເດ້. ສາທຸ ສາທຸ ອະນຸໂມທະນາສາທຸບຸນເດີ. ເດີນແສງເດືອນມາຮັບເປັນເຈົ້າພາບປູນຊີມັງ ບໍ່ໜ້ອຍບໍ່ຫຼາຍ ແຕ່ມາຕະຫຼອດ ທີລະ 3-4 ລ້ານບາດ ເອີຍ ບໍ່ແມ່ນ ທີລະ 3-4-5 ລ້ານກີບ ຢາກຖວາຍຫຼາຍ. ແບັດໃກ້ໝົດແລ້ວເດີ ຖ່ານໂຕນີ້ໄປເອົາໃສ່ຖ່ານໃໝ່. ບໍ່ໄດ້ແລ້ວ ໄດ້ສາກເອົາ. ຖ່ານ ໄດ້ສາກເອົາ. ໂອ້ ແມ່ແສງເດືອນ ໄດ້ມາຖວາຍປັດຈຸປັດໄຈຕາມກຳລັງສັດທາ ໃຫ້ມາໄດ້ຮ່ວມອະນຸໂມທະນາທີລະເລັກທີລະນ້ອຍເນີ້ຍ ໄດ້ເປັນເຈົ້າພາບເຈົ້າສັດທາ ເສີມບຸນເສີມບາລະມີ ຮ່ວມກິນຮ່ວມທານ ຮ່ວມອະນຸໂມທະນາ. ໂອ້ ແມ່ອອກຄາຖາເນາະ ເຮົາເນາະ. ໂອ້ ໄປພຸ້ນ ພະອາຈານອອກແຕ່ວັດຕັ້ງແຕ່ 5 ໂມງເຊົ້າ 6 ໂມງເຊົ້າ ແມ່ອອກເອີຍ. ປານນີ້ຍັງບໍ່ທັນໄດ້ອາບນ້ຳຢູ່ ຢ່າບອກໃຜເດີ. ດຽວສວດມົນເສັດຮຽບຮ້ອຍ ຄ່ອຍສົງນ້ຳ ຄ່ອຍອາບນ້ຳ. ນີ້ນະ ນີ້ດຶກແລ້ວ ພາກັນສວດມົນ. ໂອ້ ວັນນີ້ກໍອາດດຶກໜ້ອຍໜຶ່ງກໍໄດ້ 9 ໂມງ. ຈັກໜ້ອຍຊິໄປອອກພວງວ່າເນາະ ເຫັນບອກທັກມາວ່າຮອດແລ້ວ ເອົາ ຮອດໃສ? ເສັດຮຽບຮ້ອຍມາສວດມົນຄືເກົ່າ ມື້ອື່ນເຊົ້າ ເດືອນປີ. ໂອ້ ນະ ຖືວ່າໂອກາດດີເດ້ມື້ນີ້ນະ ນັ່ງປຶບນີ້ ບາລະມີເກີດປັບ ແມ່ອອກເອີຍ. ນີ້ນັ່ງປຶບນີ້ນະ ຂະໜາດບໍ່ທັນໄດ້ໂຊກຄາຖາເງິນລ້ານນີ້ ໄດ້ມາແລ້ວ 8 ລ້ານນີ້ນະ. ໄດ້ ຄືເຮັງແທ້ເຮົາອະ. ນີ້ ອາຈານນີ້ນັ່ງປຶບນີ້ນະ ເຫັນບໍ່ ໝານນະ ໂຊກຄາຖາ ນັ່ງປຶບໄດ້ເງິນ ແມ່ອອກຜູ້ມີຈິດສັດທາຖວາຍ 8 ລ້ານກັບ 1 ແສນກີບ. ເສັດຮຽບຮ້ອຍ ແມ່ອອກໂອນໃຫ້ອີກ 1 ແສນພຸ້ນເນາະ. ໂອ້ ເອົາ ເຈົ້າວ່າເຊື່ອບໍ່ ປາຕິຫານມີຈິງນະ. ເອົາ ສາທຸນຳກັນຕິ. ສາທຸ. ນັ່ງປຶບໄດ້ເງິນແສນບາດ. ອາຈານ ສາທຸ ບໍ່ຢາກເວົ້າໃຫ້ອາຈານບົວໄລເດ້. ອາຈານບົວໄລເພິ່ນນັ່ງຢູ່ນີ້ ເພິ່ນກຳລັງສ້າງບາລະມີ ເພິ່ນຕ້ອງເຂົ້າກຳມະຖານນະ. ໄດ້ ພໍດີວ່າໂຍມເຂົາມາຖວາຍປັດໄຈ 1 ແສນບາດ ເພື່ອສ້າງວັດຊ່ວຍພະອາຈານ. ໂອ້ ນີ້ແຫຼະພະອາຈານວ່າ ອານິສົງການສວດຄາຖາເງິນລ້ານ ອານິສົງການສວດມົນພາວະນາ. ຍັງບໍ່ທັນໄດ້ເວົ້າຫຍັງເດ້ນີ້ ເຂົາຖວາຍມາແລ້ວແສນບາດ. ທີແລກເຂົາຈະຖວາຍ 5 ແສນ ແຕ່ເຂົາວ່າ ໂອ້ ເກງໃຈຄົນນັ່ງຫຼາຍໂພດ. ເອົາ ແສນໜຶ່ງກໍເອົາລະແມ່ເນາະ. ໂອ້ ພໍດີວ່າເຂົາເຈົ້າຢາກໄດ້. ເອົາລະ ສວດມົນກັນເຮົາ. ໄປ ໂອ້ ບານແຕ່ຫົວຕົ້ນແທ້ມື້ນີ້. ເອົາຈັກຈົບໃຫ້ 30 ຈົບເນາະ. ມື້ນີ້ຜູ້ໃດເປັນເຈົ້າພາບໄຕ້ທຽນ? ແມ່ອອກຄຳພວງ ອິນທາ ແມ່ອອກຄຳພວງ ບໍລິສັດໂພສີຮຸ່ງເຮືອງ. ບໍລິສັດໂພສີຮຸ່ງເຮືອງ ໃຫ້ຮຸ່ງໃຫ້ເຮືອງ ໃຫ້ເຮັງໃຫ້ປັງເດ້. ອ້າວ ພ້ອມແລ້ວ ກາບພ້ອມກັນເດີ ກາບ. ຈັ່ງໃດກໍຢ່າສຽງໃສແລ້ວມື້ນີ້ນະ ໄດ້ປັດໄຈແສນບາດລະ ໂຍມເຂົາເຈົ້າ. ອິມິນາ ສະກາເລນະ ຕັງ ພຸດທັງ ອະພິປູຊະຍາມະ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສະກາເລນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ອິມິນາ ສະກາເລນະ ຕັງ ສັງຄັງ ອະພິປູຊະຍາມະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມ ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພຸດທັງ ສະລະນັງ ຄັດສາມິ ທຳມັງ ສະລະນັງ ຄັດສາມິ ສັງຄັງ ສະລະນັງ ຄັດສາມິ ທຸຕິຍຳປິ ພຸດທັງ ສະລະນັງ ຄັດສາມິ ທຸຕິຍຳປິ ທຳມັງ ສະລະນັງ ຄັດສາມິ ທຸຕິຍຳປິ ສັງຄັງ ສະລະນັງ ຄັດສາມິ ຕະຕິຍຳປິ ພຸດທັງ ສະລະນັງ ຄັດສາມິ ຕະຕິຍຳປິ ທຳມັງ ສະລະນັງ ຄັດສາມິ ຕະຕິຍຳປິ ສັງຄັງ ສະລະນັງ ຄັດສາມິ. ປານາ ຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປາມາທະຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫີຕິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະ ຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸການິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸການິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິດັງ ຈັດຕາລິ ປຸລິສະຍຸການິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິ ຕິໂກ ປັດຈະຕັງ ວິລິທາໂພ ວິນຍູຫີຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຄະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະທິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫີຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຕິດສາມິ ເພັງເພັງ ພາພາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງເພັງ ພາພາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງເພັງ ພາພາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມານີ ມາມະ ພຸດທັດສະ ສະວາໂຫມ ສຳປະຈິດສາມິ ເພັງເພັງ ພາພາ ເລີເລີ ສຳປະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິ ເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລາທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະ ມານີ ມາມາ ພຸດທັດສະ ໂຕ ໂອມ ສາມະຈິດສາມິ ເພັງເພັງ ມາພາ ຫາຫາ ລືລື ສາມະຈິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫ ອະຕິພຸດທະມະຫາອຸ ນະໂມ ພຸດທາຍະ ວິລາທາໂຍ ວິລະໂກນາຍັງ ວິລະຫິງສາ ວິລະກາສີ ວິລະນາສາ ວິລະອິດທິໂຍ ພຸດທັດສະ ມະນີ ມາມາ ພຸດທັດສະ ໂຕ ໂອມ ສາມະຈິດສາມິ ເພັງເພັງ ມາພາ ຫາຫາ ລືລື ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິໂສຕັງ ພຸດທະພີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະຕັງ ໂສ ອິ ອິໂສຕັງ ພຸດທະພີຕິ ອິ ກາຍະ ວາຈາ ຈິດຕັງ ອະຫັງ ວັນທາ ນາຄາທິໂພທິ ອົງດຳແສນສິລິ ຈັນທະນາຄາລະວິສຸດທິ ເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄາກັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນທາ ນາຄາທິໂພທິ ອົງດຳແສນສິລິ ຈັນທະນາຄາລະວິສຸດທິ ເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄາກັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນທາ ນາຄາທິໂພທິ ອົງດຳແສນສິລິ ຈັນທະນາຄາລະວິສຸດທິ ເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄາກັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນທາ ນາຄາທິໂພທິ ອົງດຳແສນສິລິ ຈັນທະນາຄາລະວິສຸດທິ ເທວາ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄາກັນທະປະລິດຕັງ ຂ້າພະເຈົ້າ ຂ້າພະເຈົ້າ ລະນຶກເຖິງ ລະນຶກເຖິງ ພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ພະສົງ ຄຸນພະສົງ ຄຸນບິດາມານດາ ຄູບາອາຈານ ຈົ່ງມາດົນບັນດານ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງມາເປັນສະມາທິ ພຸດໂທ ທຳໂມ ສັງໂຄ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  ພຸດໂທ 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 ລຳດັບຕໍ່ໄປ ນັ່ງສະມາທິພາວະນາ 5 ນາທີ ສະຫງົບຈິດສະຫງົບໃຈ ໃຫ້ເປັນບຸນ ໃຫ້ເປັນກຸສົນ. ເມື່ອຈິດໃຈເຮົາສະຫງົບ ເມື່ອຈິດໃຈເຮົາເບີກບານ ຊີວິດດີໆກໍຈະໄຫຼເຂົ້າມາ. ເມື່ອຈິດໃຈຂອງເຮົາເປັນບຸນເປັນກຸສົນ ມັນກໍຍ່ອມມີແຕ່ສິ່ງດີໆເຂົ້າມາໃນຊີວິດ. ຢ່າງທີ່ພະອາຈານໄດ້ບອກອອກຕົນຍາດໂຍມ ສັດທາຍາດໂຍມທັງຫຼາຍ ຖືສິນ ສວດມົນ ປະຕິບັດທຳ ພາວະນາ ຢູ່ໃນສິນ ກິນໃນທຳ ຊີວິດເຮົານີ້ມີແຕ່ຄວາມສຸກ ມີແຕ່ຄວາມຈະເລີນ. ບໍ່ວ່າຈະເຮັດອັນໃດ ທຳອັນໃດກໍຍ່ອມສຳເລັດ ຍ້ອນຄຸນງາມຄວາມດີ ຍ້ອນຄຸນສິນຄຸນທຳ ເທບໄທເທວາ ເທວະບຸດເທວະດາເພິ່ນຊ່ວຍ ເຮັດອັນໃດທຳອັນໃດເພິ່ນກໍຊ່ວຍ. ແຕ່ຖ້າເຮົາບໍ່ມີສິນບໍ່ມີທຳ ເຮັດອັນໃດທຳອັນໃດກໍຕິດໆຂັດໆ ສັບໆສົນໆ ເຖິງແມ້ວ່າສຳເລັດກໍຈິງ ແຕ່ບໍ່ມີຄວາມສຸກ. ຄວາມສຸກທີ່ແທ້ຈິງ ພະພຸດທະເຈົ້າເພິ່ນຍັງບອກຄືຄວາມສະຫງົບ. ຄວາມສະຫງົບທີ່ມັນເກີດຂຶ້ນໃນຈິດໃນໃຈ, ຄວາມສະຫງົບທີ່ມັນເກີດຂຶ້ນໃນຕົນໃນຕົວເຮົານີ້ແຫຼະ. ສະຫງົບຈາກໃສ? ສະຫງົບຈາກຄອບຈາກຄົວ. ຜົວບໍ່ມີເມຍນ້ອຍ, ຜົວບໍ່ກິນເຫຼົ້າກິນເບຍ, ດື່ມເຫຼົ້າເມົາສຸລາ, ເມຍບໍ່ຫຼິ້ນຕິດການພະນອກພະນັນ, ຕິດສິ່ງທີ່ຜິດກົດໝາຍ. ຄວາມສຸກມັນກໍເກີດຂຶ້ນ ຢູ່ນຳຄອບນຳຄົວແບບມີສິນມີທຳ, ຢູ່ນຳຄອບນຳຄົວດ້ວຍສິນດ້ວຍທຳ ມີຄວາມສຸກ. ເພາະວ່າຄວາມສຸກບາງຢ່າງອາດຈະບໍ່ໄດ້ອາໄສສິ່ງອື່ນ, ແຕ່ອາໄສສິນອາໄສທຳ. ແຕ່ຄວາມສຸກບາງຢ່າງອາດຈະອາໄສວັດຖຸພາຍນອກ ເພື່ອບຳລຸງ ເພື່ອລ້ຽງໃນຄອບໃນຄົວ. ແຕ່ທັງນັ້ນທັງນີ້ ສິນທຳນີ້ແຫຼະເປັນສິ່ງທີ່ສຳຄັນ. ສິນທຳນີ້ແຫຼະທີ່ຈະທຳໃຫ້ເຮົາມີຄວາມສຸກ, ທຳໃຫ້ເຮົາມີຄວາມຈະເລີນ. ຂະໜາດທຽບໄດ້ທີ່ວ່າສິ່ງສັກສິດເພິ່ນຍັງຕ້ອງການສິນຕ້ອງການທຳ. ພະອາຈານຍັງບອກວ່າ ຖ້າຜູ້ໃດໝັ່ນສວດມົນຖືສິນປະຕິບັດທຳ ຊີວິດກໍຈະມີຄວາມສຸກ ມີຄວາມຈະເລີນ ເຮັດອັນໃດທຳອັນໃດກໍປະສົບຜົນສຳເລັດ. ຄືພະອາຈານນີ້ກຳລັງສ້າງສາລາ ສ້າງຖ້ຳນ້ຳຕົກຂຶ້ນພ້ອມກັນ. ບາງຄົນວ່າ ໂອ້ ອາຈານ ເຮັດຈັ່ງໃດມັນຊິສຳເລັດ? ສະເພາະນ້ຳຕົກກໍ 10 ກວ່າລ້ານແລ້ວ ສາລາອີກກໍ 3-4 ລ້ານແລ້ວ 2-3 ລ້ານນີ້ ອາຈານຊິເອົາເງິນມາແຕ່ໃສ? ພະອາຈານວ່າເທວະດາເພິ່ນເອົາມາໃຫ້. ເທວະດາເພິ່ນເອົາມາໃຫ້ ເຫັນບໍ່ມື້ນີ້ ມື້ກີ້ນີ້ນະ. ອາຈານໄປກິດນິມົນມາ ພໍແຕ່ວ່ານັ່ງປຶບ ອະທິຖານວ່າ ສາທຸເດີປູ່ຍ່າເອີຍ ລູກຫຼານມາຮອດແລ້ວເດີ ປູ່ຍ່າເອີຍ ເອົາບຸນເອົາກຸສົນມາຝາກເດີ ໃຫ້ຜູ້ມີບຸນ ໃຫ້ຜູ້ມີບາລະມີມາຮ່ວມກິນຮ່ວມທານ ຮ່ວມສ້າງຮ່ວມສາ. ຊິຈ່າຍຄ່າສ້າງ ຊິຈ່າຍຄ່າເຫຼັກ ຊິຈ່າຍຄ່າປູນ ຄ່າອິດ ຄ່າຫີນ ຄ່າຊາຍແລ້ວໃດ໋ ປູ່ເອີຍ ຍ່າເອີຍ ຊ່ວຍລູກຊ່ວຍຫຼານ ຊ່ວຍຄູບາອາຈານໄດ້ ຊິໄດ້ສວດມົນແຜ່ເມດຕາໃຫ້. ປຶບ ມານັ່ງປຶບ ມີເຈົ້າພາບເຈົ້າສັດທາມາເຄນປູນ ເປັນເຈົ້າພາບປູນ ປະວໍລະນາຖວາຍປູນເນຍ 8 ລ້ານກີບນະ. ໂອ້ ຍັງຄິດໃນໃຈວ່າ ສາທຸ ບໍ່ຄິດວ່າຊິມີຍາດໂຍມ ທັງໆທີ່ບໍ່ຮູ້ວ່າເຂົາມາລໍຖວາຍປັດໄຈ ພະອາຈານກໍເສີຍຢູ່. ພະອາຈານກໍໄປເຮັດກິດຕາມທີ່ຍາດໂຍມນິມົນ. ພໍປຶບໄປໜຶ່ງ ເພິ່ນວ່າ ອາຈານຍັງຂາດອີກເທົ່າໃດ? ວ່າຍັງຂາດຫຼາຍຢູ່. ໂອ້ ຂ້ານ້ອຍຂໍຖວາຍເພີ່ມອີກ 100,000 ບາດເດີ ຖວາຍພະອາຈານໄວ້ສ້າງໄວ້ສາ. ພະອາຈານກໍ ໂອ້ ອັດສະຈັນ ຕົກໃຈ. ທີແລກນຶກວ່າລາວເວົ້າຢອກ ເຮັດໄປເຮັດມາລາວໂອນເງິນປິ້ງມາໜຶ່ງເຂົ້າບັນຊີ. ເຂົ້າອີ່ຫຼີ. ພະອາຈານກໍຍັງບໍ່ຢາກເຊື່ອເຈົ້າຂອງວ່າ ມັນໄດ້ອີ່ຫຼີ ຮັບອີ່ຫຼີ. ນີ້ແຫຼະພະອາຈານວ່າປາຕິຫານມີຈິງ. ຄິວຄຸນໂຍມອາດຈະລໍນານ ແຕ່ຄິວອາດຕະມານີ້ເຖິງແລ້ວນະ. ເພາະສະນັ້ນລະຍາດໂຍມຕ້ອງໝັ່ນສວດມົນ ຖືສິນ ປະຕິບັດທຳ ເຖິງຈະປະສົບຜົນສຳເລັດ ມີຄວາມສຸກ ມີຄວາມຈະເລີນ ສຸກກາຍສະບາຍໃຈ ຈະໄດ້ມີໂຊກ ຈະໄດ້ມີລາບ ຈະໄດ້ມີສຸຂະພາບແຂງແຮງ ຫາຍເຈັບ ຫາຍຈົນ ຫາຍປ່ວຍ ຫາຍໄຂ້ ແລະກະພິເສດໄດ໋. ໂອ້ ພາລະກະຫຼາຍໆ ພໍ່ອອກແມ່ອອກ. ມື້ນີ້ມີອາຈານໃຫຍ່ເພິ່ນໂທມາ ບອກວ່າສະແດງຄວາມຍິນດີກັບອາຈານລິນເດີ ວ່າຊັ້ນ. ແມ່ນຫຍັງອີກອາຈານ? ໂອ້ ອາຈານໄດ້ຮັບຕຳແໜ່ງໃໝ່ລະ. ຕຳແໜ່ງຫຍັງ? ບອກວ່າບໍ່ເອົາ ບໍ່ເອົາ ວ່າຊິໃຫ້ອາຈານບົວໄລ. ເຂົາເຈົ້າກໍວ່າ ອາຈານລິນນີ້ຕ້ອງຕຳແໜ່ງ ຊ່ວຍພໍ່ແມ່ຄູບາອາຈານ ເປັນຫົວໜ້າກອງທຶນໃນການເຜີຍແຜ່ສິນລະທຳກຳມະຖານ ຂອງປະເທດລາວໄດ໋ ບໍ່ທຳມະດາເດ້. ພະເຈົ້າພະສົງ ເປັນ 3-4 ໝື່ນອົງ 5-6 ໝື່ນອົງ ເປັນແສນອົງ ເພິ່ນບໍ່ເລືອກ ເພິ່ນເລືອກພະລິນ ສຸຈິດໂຕ. ເອົາ ສະແດງວ່າບຸນບາລະມີເຮົາມາຮອດມາເຖິງລະ ໄດ້ຖວາຍງານພະພຸດທະສາສະໜາ ໄດ້ຖວາຍງານພໍ່ແມ່ຄູບາອາຈານ ຮັບຖວາຍງານພໍ່ແມ່ຄູບາອາຈານ. ນີ້ລະພໍ່ອອກແມ່ອອກ ໃນເມື່ອເຖິງເວລາ ເຖິງແມ້ວ່າເຮົາບໍ່ຕ້ອງການ ແຕ່ເຮົາກໍຕ້ອງທຳຕາມໜ້າທີ່. ໃນເມື່ອເຖິງເວລາແລ້ວ ເວລານັ້ນຍ່ອມເປັນທີ່ຈັດສັນໃຫ້ເຮົາເອງ. ເຮົາບໍ່ຕ້ອງໄປເຕັ້ນໄປແລ່ນໄປນັ້ນດອກ. ເວລາເພິ່ນເຖິງແລ້ວ ເພິ່ນຍ່ອມເອົາມາໃຫ້ເຮົາໂດຍຄວາມອັດຕະໂນມັດ ກໍຖືວ່າເປັນບຸນ ຖືວ່າເປັນກຸສົນ ຖືວ່າເຮົາກໍມີບຸນມີຄຸນ ພໍ່ແມ່ຄູບາອາຈານໄວ້ເນື້ອເຊື່ອໃຈ ພໍ່ແມ່ຄູບາອາຈານໄດ້ວາງເຮັດ ໄດ້ວາງທຳ ທີ່ຈະສ້າງຄຸນງາມຄວາມດີ ສ້າງບຸນສ້າງບາລະມີ ເພິ່ນຈຶ່ງໄດ້ໄວ້ເນື້ອເຊື່ອໃຈ ມອບຜົນງານ ມອບວຽກມອບງານໃຫ້ເຮົາເຮັດໃຫ້ເຮົາທຳ. ເພາະວ່າພະເຈົ້າພະສົງ ຄືພະອາຈານບອກແລ້ວ ພະເຈົ້າພະສົງຢູ່ໃນປະເທດເຮົາກໍຫຼາຍອາດຫຼາຍອົງ ແຕ່ເພິ່ນກໍບໍ່ໄວ້ເນື້ອເຊື່ອໃຈ ເພິ່ນກໍບໍ່ມອບງານໃຫ້. ເພາະສະນັ້ນແລ້ວ ເພິ່ນມອບງານໃຫ້ເຮົາແລ້ວ ຖືວ່າເປັນພາລະບົດບາດ ເປັນບຸນເປັນກຸສົນເຮົາ ທີ່ເຮົາຈະໄດ້ເຮັດໄດ້ທຳ ຊ່ວຍພໍ່ແມ່ຄູບາອາຈານຖວາຍງານພະພຸດທະສາສະໜາ. ແລ້ວພະອາຈານອະນາຄົດຂ້າງໜ້າ ພະອາຈານກໍຍັງຊິຕັ້ງມູນນິທິ ຕັ້ງມູນນິທິກໍເພື່ອຫຍັງ? ເພື່ອໄດ້ຊ່ວຍເຫຼືອສັງຄົມ. ປະຕິພານອະທິຖານໄວ້ວ່າຈະຊ່ວຍເຫຼືອເທົ່າທີ່ຊ່ວຍໄດ້. ວັດເຮົາກໍຊ່ວຍ ສັງຄົມກໍຊ່ວຍ ວັດກໍສ້າງ ສັງຄົມກໍຊ່ວຍ. ນີ້ຖືວ່າໄດ້ສ້າງນາມກະທຳບຸນ ໄດ້ເຮັດຄຸນງາມຄວາມດີ. ໃນເມື່ອເປັນບຸນ ໃນເມື່ອເປັນກຸສົນ ທຽບໄດ້ທີ່ວ່າເພິ່ນກໍມາຊ່ວຍ ຄືພະອາຈານຢ້ຳ ຄືພະອາຈານເຕີມຫັ້ນນະ ຢ່າວ່າແຕ່ຜີ ຢ່າວ່າແຕ່ເທວະດາ ຢ່າວ່າແຕ່ມະນົງມະນຸດເລີຍ ຖ້າເຮົາເຮັດດີທຳດີນະ ສາມໂລກະທາດ ເຫັນບໍ່ ອົງສົມເດັດສຳມາສຳພຸດທະເຈົ້າ ເຫັນບໍ່ ຫຼວງຕາມະຫາບົວ ເຫັນບໍ່ ຫຼວງປູ່ໝັ້ນ ເຫັນບໍ່ ຫຼວງຕາອິນຖວາຍ ພໍ່ແມ່ຄູບາອາຈານຜູ້ເພິ່ນປະຕິບັດດີປະຕິບັດຊອບ ພໍ່ແມ່ຄູບາອາຈານຜູ້ເພິ່ນຢູ່ໃນສິນກິນໃນທຳ ເຮັດອັນໃດທຳອັນໃດກໍສຳເລັດ. ຫຼວງຕາບົວເຮົາກໍອາດຊິໄດ້ອ່ານປະຫວັດອ່ານຂ່າວເນາະ ເພິ່ນຊ່ວຍເຫຼືອປະເທດຊາດບ້ານເມືອງນີ້ຢູ່ຝັ່ງນັ້ນ ເພິ່ນຊ່ອຍຄຳເປັນຮ້ອຍໆຕັນນີ້ ເຮັດໄດ້ບໍ່? ພະເດ້ ເຫັນບໍ່? ພໍ່ແມ່ຄູບາອາຈານເພິ່ນຊ່ວຍເຫຼືອສົງເຄາະສັງຄົມ. ເພາະສະນັ້ນແລ້ວ ເງິນມັນມາຈາກໃສ? ເກີດມາຈາກຄວາມສັດທາ ເກີດມາຈາກຈິດ ເກີດມາຈາກໃຈ. ໃນເມື່ອເຮົາບໍ່ສັດທາ ເຮົາກໍບໍ່ກິນບໍ່ທານ ແຕ່ໃນເມື່ອເຮົາສັດທາແລ້ວ ເຮົາກໍແບ່ງກິນແບ່ງທານ ແບ່ງສ້າງແບ່ງສາ ແບ່ງຊ່ວຍເຫຼືອສັງຄົມ. ເພາະວ່າເຮົາເກີດມາແລ້ວ ສິ່ງທີ່ເຮົາເອົາໄປໄດ້ກໍຄືຫຍັງ? ຄືບຸນ ຄືສົນ ຄືບຸນ ຄືກຸສົນ ຄືຄຸນງາມຄວາມດີ. ສິ່ງອື່ນນັ້ນເອົາໄປບໍ່ໄດ້. ເຖິງແມ້ວ່າຈະມີເງິນມີທອງເຕັມຖົງລົ້ນໄຖ ມີເງິນມີທອງບໍ່ມີບ່ອນເກັບ ເງິນມັນກໍເອົາໄປໄດ້ແຕ່ສະເພາະໃນທະນາຄານ, ໃນເຊເວັ່ນ, ໃນຮ້ານຂາຍຂອງ, ໃນສະຖານທີ່ໂລກມະນຸດ, ແຕ່ເອົາໄປນຳສະຫວັນຊັ້ນຟ້າ ຫອບໄປນຳບໍ່ໄດ້. ຍົກຕົວຢ່າງຄືພະອາຈານໄດ້ໄປກິດນິມົນມື້ນີ້ ເສດຖີໝື່ນລ້ານ ແມ່ອອກເອີຍ ມີທີ່ນີ້ ໂອ້ ເປັນພັນໆແປງ ເປັນພັນໆໄລ່. ພະອາຈານກໍເລີຍວ່າ ແບ່ງກິນແບ່ງທານ ແບ່ງສ້າງແບ່ງສາ. ເຂົາເຈົ້າກໍວ່າ ໄດ້ ຫາກວ່າສຳເລັດສົມຫວັງ ຊິໄດ້ແບ່ງກິນແບ່ງທານ. ເພາະສະນັ້ນ ມື້ນີ້ກໍຂໍອະນຸໂມທະນາບຸນກັບພໍ່ອອກແມ່ອອກ ທີ່ໄດ້ເສຍສະຫຼະເວລາມາສວດມົນຖືສິນປະຕິບັດທຳ ກໍຂໍໃຫ້ເປັນຄຸນງາມຄວາມດີ ໃຫ້ບຸນນຳຄ້ຳຊູຜູ້ທີ່ເປັນເຈົ້າພົງເຈົ້າພາບ ໄດ້ທູບໄດ້ທຽນ ກໍຂໍໃຫ້ມີໂຊກມີລາບ ລັດຄິວລວຍພິເສດພິເສດໃຫ້ແດ່ເດີປູ່ຍ່າເດີ. ສາທຸ ສັບເພສັດຕາ ສັດຕາໂຫນຕຸ ອະເວລາສຸຂະຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີດ. ກະຕັງປຸນຍັງພະລັງມະຍັງ ສັບເພພາຄີພະວັນຕຸເຕ ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີນ. ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ. ເອົາບຸນເອົາກຸສົນຝາກພໍ່ປູ່ແມ່ຍ່າ ຝາກເທບໄທເທວາ ແຜ່ເມດຕາໃຫ້ເຈົ້າທີ່ເຈົ້າທາງ ໃຫ້ມີລິດມີເດດບັນດົນບັນດານ ໃຫ້ລູກໃຫ້ຫຼານຢູ່ເຢັນເປັນສຸກ ຫາເງິນຫາທອງໝານໆ ໄດ້ສ້າງວັດສ້າງວາເດີ. ຈົວ ໜຶ່ງ ສອງ ສາມ. ຫັນໜ້າໄປຫາຍາດໂຍມບັດນີ້ ສັດທາຍາດໂຍມເຮົາ ຕົນຍາດໂຍມ ໂຍມແມ່ ໂຍມເອື້ອຍ ໂຍມພໍ່ທັງຫຼາຍ ພ້ອມກັນຮຽງກັນ ໜຶ່ງ ສອງ ສາມ. ພາກັນຕັ້ງໃຈຮັບພອນເດີ. ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ທຸກຂະປັດຕາ ຈະ ນິດທຸກຂາ ພະຍາປັດຕາ ຈະ ນິດພະຍາ ໂສກະປັດຕາ ຈະ ນິດໂສກາ ໂຫນຕຸ ສັບເພ ປິ ປານິໂນ ເອຕາວະຕາ ຈະ ອັມເມຫິ ສັມປະຕັງ ປຸນຍະສຳປະດັງ ສັບເພ ເທວາ ອະນຸໂມທັນຕຸ. ສາທຸ. ເນາະ ຜູ້ນັ່ງສະມາທິຄອດພິເສດ. ແຕ່ແມ່ພູມລິນນີ້ ດູໜ້າຕາໄມ່ສົດຊື່ນເລີຍ ໄດ້ພັກຜ່ອນແລ້ວນີ້ ຫາຍແລ້ວເນາະ. ເພາະວ່າໜ້າຈະໄມ່ສະບາຍໄດ້ຕັ້ງແຕ່ວັນທີ່ມາເນາະ. ຈະບັບ ແມ່ນຸດເຮົາເອີຍ ເກີດມາທຳໄມ? ອັນສາລະພັນນີ້ລາວຍັງບໍ່ທັນໄດ້ສາລະພັນ ລາວຢາກສາລະພັນ. ລາວຂໍໄວ້ຕົງຫົວທີແລ້ວ. ເອົາສາລະພັນອີກໄໝແມ່? ເອົາອີກຮອບໄໝອະ? ໄຫວໄໝອະ? ຮະ? ໄຫວໄໝ? ໄດ້ຄ່ະ ເອົາຈັດໄປ ລຳວົງອີກຮອບ. ເອົາຟັງ ຟັງ ຕັ້ງຈິດຕັ້ງໃຈ ເອົານັ່ງສະມາທິຟັງ ເອົາ ໜຶ່ງ ສອງ ສາມ. ມະນຸດເຮົາເອີຍ ເກີດມາທຳໄມ ນິບພານມີສຸກ ຢູ່ໃຍມີໄປ ຕັນຫາໜ່ວງໜັກ ໜ່ວງຊັກ ໜ່ວງໄວ້ ฉัນໄປໄມ່ໄດ້ ຕັນຫາຜູກພັນ ຫ່ວງນັ້ນພັນຜູກ ຫ່ວງລູກ ຫ່ວງຫຼານ ຫ່ວງຊັບສິນສະລິງຄານ ຈົ່ງສະຫຼະເສຍເຖີດ ຈະໄດ້ໄປນິບພານ ຂ້າມພົ້ນພົບສາມ ຍາມໜຸ່ມສາວນ້ອຍ ໜ້າຕາແຈ່ມຊ້ອຍ ງາມແລ້ວທຸກປະການ ແກ່ເຖົ້ານັງຍານ ແຕ່ລ້ວນເຄື່ອງເໝັນ ເອັນໃຫຍ່ 900 ເອັນນ້ອຍ 9000 ມັນມາທຳເຂັນໃຈ ໃຫ້ຮ້ອນໃຫ້ເຢັນ ເມື່ອຍຄົບທັງຕົວ ຂົນຄິ້ວກໍຂາວ ໃນຕາກໍມົວ ເສັ້ນຜົມບົນຫົວ ດຳແລ້ວກັບຫງອກ ໜ້າຕາເວົ້າວອກ ດູໜ້າບັດສີ ຈະລຸກກໍໂອຍ ຈະນັ່ງກໍໂອຍ ເໝືອນດອກໄມ້ໂລຍ ໄມ່ມີເກສອນ ຈະເຂົ້າທີ່ນອນ ເພິ່ງສອນພາວະນາ ພະອະນິດຈັງ ພະອະນັດຕາ ເຮົາທ່ານເກີດມາ ລັງແຕ່ຈະຕາຍ ຜູ້ດີເຂັນໃຈ ກໍຕາຍເໝືອນກັນ ເງິນທອງທັງນັ້ນ ມີຕິດຕົວໄປ ຕາຍໄປເປັນຜີ ລູກເມຍຜົວຮັກ ເຂົາຊັກໜ້າໜີ ເຂົາເໝັນສາກຜີ ເປື່ອຍເນົ່າຜຸພອງ ໝູ່ຍາດພີ່ນ້ອງ ເຂົາຫາມເຮົາໄປ ເຂົາວາງລົງໄວ້ ເຂົານັ່ງຮ້ອງໄຫ້ ແລ້ວກັບຄືນມາ ຢູ່ແຕ່ຜູ້ດຽວ ປ່າໄມ້ຊາຍຂຽວ ຫຼຽວໄມ່ເຫັນໃຜ ເຫັນແຕ່ຝູງແຮ້ງ ເຫັນແຕ່ຝູງກາ ເຫັນແຕ່ຝູງໝາ ເຢື້ອແຍ່ງກັນກິນ ດູໜ້າສົມເພດ ກະດູກກູເອີຍ ເລ່ຍລາຍແຜ່ນດິນ ແຮ້ງກາມາກິນ ເອົາເປັນອາຫານ ທ່ຽງຄືນສະຫງັດ ຕື່ນຂຶ້ນມີນານ ໄມ່ເຫັນລູກຫຼານ ພີ່ນ້ອງເຜົ່າພັນ ເຫັນແຕ່ນົກເຂົາ ຈັບເຈົ້າລຽງກັນ ເຫັນແຕ່ນົກແສກ ຮ້ອງແລກແທກຂວັນ ເຫັນແຕ່ຝູງຜີ ຮ້ອງໄຫ້ຫາກັນ ມະນຸດເຮົາເອີຍ ຢ່າຫຼົງນັກເລີຍ ໄມ່ມີແກ່ນສານ ອຸດສ່າທຳບຸນ ຄ້ຳຈຸນເອົາໄວ້ ຈະໄດ້ໄປສະຫວັນ ຈະໄດ້ທັນພະພຸດທະເຈົ້າ ຈະໄດ້ເຂົ້ານິບພານ ອະຫັງ ວັນທາມິ ສັບພະໂສ ອະຫັງ ວັນທາ ນິບພານະປັດຈະໂຍ ໂຫນຕຸ. ສາທຸ ສາທຸ ສາທຸຄ່ະ. ຍັງແຂງແຮງຢູ່ນະຈ໊ະ. ສາທຸ ອະນຸໂມທະນາບຸນກັບແມ່ພົມມະລິນ ສາລະປັນຍະ. ພິຈາລະນາສັງຂານ ມື້ນີ້ພະອາຈານ ເຂົາເອີ້ນວ່າບົດອະໄລນະ? ຈະພາສວດເປັນມື້ເນາະ ມື້ອື່ນຈະບໍ່ໄດ້ພາສວດເດີ ເພາະວ່າມື້ນີ້ຈະເຂົ້າກຳມະຖານສາມມື້. ເປັນໄງ ເປັນຫວັດແລ້ວ? ກຳມະຖານວັນທີ 13 ແມ່ເປັນອະໄລ? ແມ່ເນາະ. ພັກຜ່ອນ ຊ່ວງໄລຍະສາມມື້ນີ້ ດຽວເຂົ້າໄລຟ໌ສົດໃຫ້ພະອາຈານລິນເດີ. ອາຈານທີ່ຮັບຍາດໂຍມແລ້ວກໍຈະໄປເນາະ ນາງສາວພູມາລິນໜ່ອຍນະ ເຈົ້າພະອາຈານ. ເອົາ ເຂົ້າແຖວໄປລູກ ແມ່ພວງຊິຖວາຍນົມໄປ. ໄປເຂົ້າແຖວໄປ ປຽກໄປ. ຂຶ້ນເຄື່ອງຈັກໂມງ? ເປັນໄງບ້າງ ຂາ ເນັດກິນ? ສາທຸ ສາທຸ. ອະໄລເນຍ? ໂອ້ ໂອ້ ສາທຸ ສາທຸ. ອາຈານທ່ານລົງໃຫ້ບໍ່? ໂອ້ ຖວາຍ ສາທຸ. ຮະ ລົງໃຫ້ເດີບໍ່? ປາກກາໄມ່ໄດ້ເອົາມາ ເອົາໃຫ້ລົງຕອນໄຫນ? ໂອເຄ ໂອເຄ ໄດ້ ໄດ້ ດຽວນີ້ອາຈານລິນທຳໃຫ້. ອະນຸໂມທະນາບຸນເດີ ຈາກເຈົ້າພາບເຈົ້າສັດທາ ຖວາຍປັດໄຈທຶນການສຶກສາ ລູກຈົວລູກເນນ ແມ່ອອກຄຳພວງ ອິນທາ ບໍລິສັດໂພສີຮຸ່ງເຮືອງເນາະ ພ້ອມດ້ວຍແມ່ໃຫຍ່ຄຳແກ້ວ ຖວາຍນົມ ຖວາຍທຶນການສຶກສາ. ເພິ່ນຊິກັບຊຳເໜືອ ເພິ່ນຊິກັບຫົວພັນແລ້ວວ່າຊັ້ນ. ແຂວງຫົວພັນ ຫຼື ແຂວງຊຳເໜືອ? ແຂວງຫົວພັນ ແຕ່ເມືອງຊຳເໜືອ. ເມືອງຊຳເໜືອເນາະ. ຖວາຍລູກຈົວລູກເນນທຶນການສຶກສາເດີ ອະນຸໂມທະນາບຸນເນາະ. ໄດ້ໄປຊື້ມິກຊື້ສໍ ຊື້ປຶ້ມ ຊື້ເຄື່ອງອຸປະກອນຮ່ຳອຸປະກອນຮຽນ. ອະນຸໂມທະນາບຸນນຳກັນເດີ ສັດທາຍາດໂຍມ ຫຼືວ່າຜູ້ໃດຢາກຮັບເປັນເຈົ້າພາບຄ່າຮຽນຄອບເດືອນລະໄດ໋ ໄອ້ຈົວເພິ່ນຈະໄດ້ ທາງໂຮງຮຽນເຂົາແຈ້ງມາ ຈະໄດ້ຈ່າຍຄ່າຮຽນຄອບເດືອນລະ ອົງລະ 1,500 ບາດເນາະ. ອົງລະປະມານ 1,500 ຫຼືວ່າ 2,000 ບາດເນາະ ອົງ 2,000 ບາດເນາະ ລ້ານປາຍ ລ້ານປາຍຕໍ່ເດືອນ ທັງຄ່າອາຫານ ທັງຄ່າຮຽນຕໍ່ລູກ 2,500 ເນາະ. ສາທຸເດີ ໂດຍແມ່. ໂອ້ ແມ່ ເອົາໂມທະນາຊິມັງເຄິ່ງຕົ້ນບໍ່? ສາທຸ ອະນຸໂມທະນາບຸນເດີ. ຮະ ບໍ່ໄດ້ອອກ ບໍ່ໄດ້ອອກ ອັນກ້ອງມາຫາອາຈານຢູ່ນີ້. ຊື່ຈັ່ງໃດ? ແມ່ວອນ. ໂອ້ ອະນຸໂມທະນາບຸນນຳແມ່ວອນເດີ ຖວາຍປັດໄຈຊິມັງເຄິ່ງຕົ້ນເນາະ. ເອົາມາ ມາ ເອົາມາເຄນເລີຍ. ສາທຸ ອາຍຸ ວັນໂນ ສຸຂັງ ພະລັງ ໃຫ້ມີຄວາມສຸກ ຄວາມຈະເລີນ ໂຊກດີ ລ່ຳລວຍ ລ່ຳລວຍເດີແມ່ເດີ. ໃຫ້ລວຍບຸນ ລວຍກຸສົນ ລວຍບຸນ ລວຍບາລະມີໄດ໋. ໄດ້ ແມ່ນ ຄ່ອຍເຮັດຄ່ອຍທຳແມ່. ໄດ້ຮ່ວມສ້າງຮ່ວມສາ. ສາທຸ ອະນຸໂມທະນາບຸນເດີ. ເອົາ ຮັບພອນເດີ ບັດນີ້ເດີ. ສຸຂີ ທີຄາຍຸໂກ ພະວະ ອະພິວາທະນາສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ໂຊກດີລ່ຳລວຍເດີແມ່ເດີ. ສາທຸ. ມາຈັກເທື່ອລະ? ໂອ້ ມາເລື້ອຍໆເດ້ ພາມາເລື້ອຍໆ ແມ່ໃຫຍ່. ອາຍຸ ວັນໂນ ສຸຂັງ ພະລັງ. ສາທຸ. ເອົາ ລວຍໆເດ້ ບັດນີ້ນະ ກັບໄປນະ. ອໍ ມື້ ຂໍໃຫ້ເຮັງໆ ອໍ ປັງໆນະ. ມື້ສົມໂພດບໍ່? ສຸຂີ ທີຄາ ເດີ ຟ້າເດີ. ເອົາມາຟ້າເດີ ເຮີ້ຍ ແມ່ໄປຢືນເຮີ້ຍ ເດີ ແປັບໜຶ່ງເດີ. ອ້າວ ແປັບໜຶ່ງ ສອງ ສາມ. ໂອ ພະວະ ອະພິວາທະນະສີລິສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ສາທຸ ສາທຸ. ອ້າວ ເສັດຮຽບຮ້ອຍ ໃຫ້ພອນແມ່ອອກເພິ່ນມາຖວາຍ ບັດນີ້ບໍ່ລວຍບໍ່ຍອມໄດ້ບັດນີ້ນະ ຕ້ອງທຳມາຫາກິນໃຫ້ມັນເກີດ ໃຫ້ມັນຂຶ້ນ ໃຫ້ມັນປັງໄດ້ບັດນີ້ນະ. ອັນໃດ? ເສດຖີຄົນໃໝ່ ເສດຖີຄົນຕໍ່ໄປ ຂໍໃຫ້ເປັນຄຸນໂຍມ. ສາທຸ ສາທຸ. ມື້ອື່ນຕອນແລງຂຶ້ນເຄື່ອງພຸ້ນເນາະ ຈອງທີ່. ຮະ? ເອົາຫຍັງ? ເຂົ້າມື້ນີ້ ເຂົ້າມື້ນີ້. ລົດຫຍັງ? ລົດຢາງຫວາ? ແມ່ນ ອັນ ຂໍກົດມາເທື່ອກ່ອນລະມາຈຳລົດໄວ້ ໄປມື້ນີ້ລະລົດມາ ໄດ້ໄປໂອນເງິນໃສ່ລົດ ແລ້ວບໍ່ທັນ ທະນາຄານເຂົາປິດກ່ອນ 3 ໂອ້ ມື້ນະ ອໍ ແລ້ວກໍຊິມາໃຫ້ອາຈານເຈີມ ແລ້ວຊິພາໄປນີ້ 16 ຈັ່ງຊິມາເອົາ ໄປເຮັງກ່ອນ ອາຈານເດີ ບໍ່ແມ່ນ ອັນ ຊິຝາກໄວ້ນຳລູກ ກໍມັນແພງ. ສາທຸ ອະນຸໂມທະນາບຸນເດີຍາດໂຍມເດີ ພະອາຈານຂໍປິດໄລຟ໌ ແລ້ວກໍແຈ້ງຍາດໂຍມເນາະ ມື້ນີ້ພະອາຈານຈະໄດ້ເຂົ້າກຳມະຖານ ຈະໄດ້ປິດເນັດ ປິດມືຖື ບໍ່ໄດ້ໄລຟ໌ສົດເດີ ມື້ອື່ນມື້ຮືເດີ ອີກສາມມື້ເນາະ ວັນທີ 13 ອອກຈາກກຳມະຖານ ແລ້ວກໍຈະບໍ່ໄດ້ອັນຕອບຍາດໂຍມ ເພາະວ່າຈະໄດ້ປິດເຄື່ອງເຂົ້າພາວະນາເນາະ ອະນຸໂມທະນາບຸນນຳກັນເດີຍາດໂຍມເດີ. ຊິເຂົ້າພາວະນາເອົາບຸນເອົາກຸສົນມາຝາກເດີ ໃຫ້ກັບເຈົ້າພາບເຈົ້າສັດທາເດີ ແມ່ໃຫຍ່ວອນເດີ ສະບາຍດີເດີ ພໍ່ໃຫຍ່ວອນ ພໍ່ໃຫຍ່ວົງ ພໍ່ໃຫຍ່ ສາທຸ ພະອາຈານຈະໄດ້ຂໍປິດໄລຟ໌ ເພື່ອໄປຕຽມສະຖານທີ່ເຂົ້າພາວະນາກັນເດີ ຂໍໃຫ້ໄດ້ບຸນນຳກັນເດີແມ່ເດີ ສາທຸ ສາທຸ.